ເບິ່ງອີສານ ຮອບບ້ານຜ່ານເມືອງ ສົ່ງຕໍ່ເລື່ອງລາວສູ່ພີ່ສູ່ນ້ອງ ເກັບມາເລົ່າເອົາມາຝາກ. ປະຫວັດບ້ານຕຳນານເມືອງ ຄລິບນີ້ ຫຍິບຍົກຄວາມເປັນມາຂອງດິນແດນລາວເໜືອ ຫ້ວຍຊາຍ ບໍ່ແກ້ວ ຕິດກັບຊາຍແດນຂອງໄທ ແຖບອຳເພີຊຽງຂອງ ຈັງຫວັດຊຽງລາຍ ມາບອກເລົ່າເວົ້າຕໍ່ສູ່ພີ່ສູ່ນ້ອງຟັງ. ປະຫວັດຕິສາດເພິ່ນວ່າແຖບຖິ່ນແຖວນີ້ເປັນຖິ່ນຖານຂອງຊາວໄທໃຫຍ່ວ່າຊັ້ນ. ມາຄັບ ເຮົາມາໄປນຳຮອຍຄວາມເປັນມານຳກັນຄັບ. ຈາກບັນທຶກປະຫວັດຕິສາດຄວາມເປັນມາຂອງບ້ານຫ້ວຍຊາຍ ເມືອງບໍ່ແກ້ວ ຕອນຕົ້ນໄດ້ເວົ້າໄດ້ກ່າວເຖິງການເດີນທາງຂອງຊາວໄທໃຫຍ່ຫົກຄົນ ຈາກເມືອງໝອກໄມ້ ເຂດລັດສານໃນພະມ້າ ໄດ້ເດີນທາງມາເມືອງຊຽງຂອງ ແລະກະບ້ານຫ້ວຍຊາຍ. ຊາວໄທໃຫຍ່ກຸ່ມນີ້ໄດ້ຕັ້ງໝູ່ບ້ານ ແລະກະເຮັດການສຳຫຼວດແກ້ວ ຫຼື ລັດຕະນະຊາດ ເພື່ອນຳໄປເປັນສິນຄ້າແລກປ່ຽນໃນແຖບປະເທດລຸ່ມແມ່ນ້ຳໂຂງ ແລະ ພື້ນທີ່ໃກ້ຄຽງ, ໂດຍມີເນື້ອຫາແບ່ງອອກເປັນຕອນໆ ມີປາກົດວ່າຈັ່ງຊີ້ຄັບ. ຄົນງຽວພາຍໃຕ້ການນຳຂອງນາຍອຸປິງຢາມະ ໄດ້ພາກັນເດີນທາງມາຕັ້ງເມືອງໝອກໄມ້ ຕັດຜ່ານມາທາງດິນແດນແຫ່ງລ້ານນາປະເທດຟາກດອຍອິນທະນົນດ້ານຕາເວັນອອກ. ຈາກນັ້ນກໍໄດ້ຜ່ານມາທາງເມືອງງາຍ, ຊຽງດາວ ແລະ ລຸລ່ວງເຂົ້າສູ່ເມືອງຊຽງລາຍ. ຈຸດປະສົງໃນການເດີນທາງເທື່ອນີ້ກໍເພື່ອຄົ້ນຄວ້າຫາແຫຼ່ງບໍ່ແກ້ວ ລຽບຕາມສອງຝັ່ງແມ່ນ້ຳຂອງ, ເພາະວ່າເວລານັ້ນດິນແດນແຖບນັ້ນຍັງຫ່າງໄກຄວາມຈະເລີນ. ການສຳຫຼວດຂອງຄົນທັງຫົກໄດ້ເລີ່ມຕົ້ນມາຕັ້ງແຕ່ຊຽງແສນ ລຽບລົງມາຕາມແມ່ນ້ຳຂອງ ກະເຂົ້າຕາມປາກຫ້ວຍຕ່າງໆ ຈົນລຸເຂົ້າເຖິງເຂດແດນຊຽງຂອງ. ໜ່ວຍຮັກສາການປະຈຳດ່ານໄດ້ກັກໂຕໄວ້. ເມື່ອການສືບສວນຂອງນາຍຫຼວງເມືອງຊຽງຂອງເຫັນວ່າ ການເດີນທາງຂອງຫົກຄົນໃນເທື່ອນັ້ນບໍ່ມີໄພຕໍ່ບ້ານເມືອງແຕ່ຈັ່ງໃດ, ຈຶ່ງໄດ້ປ່ອຍໂຕໄປ ແລະ ໃຫ້ທັງຫົກສືບຄົ້ນຄວ້າຫາແຫຼ່ງແກ້ວຕໍ່ໄປ. ການສຳຫຼວດກັບໄປເລີ່ມຕົ້ນມາຕັ້ງແຕ່ບ້ານຫາດບ້າຍ ແລະ ນ້ຳເກິ່ງ ລ່ອງລົງມາອີກ. ການສຳຫຼວດດຳເນີນໄປເລື້ອຍໆ ຈົນມາເຖິງທາງຕອນໃຕ້ຂອງບ້ານປາກງາວ. ທັງຫົກຈຶ່ງໄດ້ປະສົບຜົນສຳເລັດ ຄືໄດ້ພົບພໍ້ແຮ່ແກ້ວທີ່ຄົ້ນຫາມາເປັນເວລາດົນ. ການຄົ້ນຄວ້າດຳເນີນມາເຖິງຫ້ວຍຊາຍໃຫຍ່, ຫ້ວຍຊາຍນ້ອຍ ແລະ ກະເຖິງປາກຫ້ວຍຫ້າຍ. ຈົນທັງຫົກມີຄວາມພຶງພໍໃຈແລ້ວ ຈຶ່ງໄດ້ຟ້າວກັບຄືນໄປລາຍງານເຈົ້າຟ້າຂຸນຈິງທີ່ເມືອງໝອກ. ເມື່ອເຈົ້າຟ້າຂຸນຈິງໄດ້ຮູ້ຂ່າວຊາບຂ່າວຈາກການລາຍງານຂອງອຸປິງຢາມະຈັ່ງຊັ້ນ ກໍມີຄວາມປີຕິຍິນດີຢ່າງລົ້ນເຫຼືອ. ເມື່ອໄດ້ເລີກງາມຍາມດີແລ້ວ ເຈົ້າຟ້າຂຸນຈິງຈຶ່ງໄດ້ໂຍກຍ້າຍເອົາຄອບຄົວ ໂດຍມີຊ້າງ 16 ໂຕເປັນຂະບວນລຳລຽງ, ມີຂຸນຫານ 39 ຄົນ ແລະ ຍັງມີຄອບຄົວຕິດຕາມມາ 46 ຄອບຄົວ. ການເດີນທາງໄດ້ເດີນທາງມາທາງເມືອງປັ່ນ, ເມືອງປາຍ, ຂ້າມຂຸນເຂົາດອຍອິນທະນົນ, ຫົວນ້ຳແມ່ແຈ່ມ, ຕັດຂຸນນ້ຳແມ່ປິງ, ລັດຂ້າມຂຸນດອຍຊຽງດາວ, ລົງສູ່ບ້ານເມືອງງາຍ ຈົນລຸໄປເຖິງເມືອງຊຽງລາຍ. ເມື່ອແຈ້ງຈຸດປະສົງໃຫ້ເຈົ້າເມືອງຊຽງລາຍຮູ້ແລ້ວ, ກໍມຸ່ງໜ້າເດີນທາງຈົນເຖິງເມືອງຊຽງຂອງ, ຊຶ່ງຕັ້ງຢູ່ຕົງກັນຂ້າມກັບແຫຼ່ງທີ່ມີແກ້ວ, ຊຶ່ງເປັນບ້ານຫ້ວຍຊາຍນັ້ນເອງ. ເມື່ອໄດ້ແຈ້ງຈຸດປະສົງຂອງການເດີນທາງຕໍ່ເຈົ້າເມືອງຊຽງຂອງແລ້ວ, ຂະບວນກໍໄດ້ຮັບຄວາມຮ່ວມໄມ້ຮ່ວມມືເປັນຢ່າງດີ. ພາຍຫຼັງບັນດາຄອບຄົວທັງຫຼາຍໄດ້ຂ້າມນ້ຳຂອງໝົດແລ້ວ, ຍັງແຕ່ຝູງຊ້າງ 16 ໂຕບໍ່ຍອມຂ້າມ. ຄວານຊ້າງຊິຂັບໄລ່ຈັ່ງໃດ, ແຕ່ຊ້າງກໍບໍ່ຍອມຂ້າມ. ເມື່ອເປັນຈັ່ງຊັ້ນ, ເຈົ້າຟ້າຂຸນຈິງ ແລະ ບັນດາເຖົ້າແກ່ກະເຫັນເປັນລາງບໍ່ດີ, ຈຶ່ງໄດ້ພາກັນເຮັດຫິ້ງບູຊາຂຶ້ນ, ແລ້ວເຮັດພິທີບວງສວງເທບພະຍາດາອາລັກ, ອັນເຊີນດ້ວຍຄວາມເຈາະຈົງຫາອາລັກຫຼັກເມືອງ, ເມືອງໝອກໄມ້, ເມືອງປັ່ນ ແລະ ເມືອງປາຍ, ຂໍໃຫ້ມາສະຖິດສະຖຽນ, ມາເປັນປະທານປົກປ້ອງຮັກສາບ້ານເມືອງ ທີ່ຊິໄດ້ຕັ້ງຂຶ້ນໃໝ່ຢູ່ທາງດ້ານເຂດແຄວ້ນຝັ່ງຊ້າຍຂອງແມ່ນ້ຳຂອງ. ຂໍໃຫ້ອານຸພາບແຫ່ງສັກສິດທັງປວງຈົ່ງຊ່ອຍດົນບັນດານໃຫ້ຊ້າງທັງຫົກໂຕນີ້ໄດ້ຂ້າມຟາກສູ່ຝັ່ງຊ້າຍດ້ວຍຄວາມສະຫວັດດີດ້ວຍເທີ້ນ. ເມື່ອທ່ານຜູ້ສົມມຸດເປັນພາມະນາຈານໄດ້ທຳພິທີຈົບລົງ, ກໍໄດ້ປາກົດສິ່ງມະຫັດສະຈັນເກີດຂຶ້ນ ຄືຊ້າງທັງ 16 ໂຕ ຊຶ່ງມີຊ້າງຜູ້ ລັກສະນະໂຕໃຫຍ່ງ່າງ່ອມ ເປັນຫົວໜ້າຝູງ ຍ່າງນຳໜ້າໝູ່ຊ້າງສູ່ນ້ຳຂອງ ໂດຍບໍ່ຖືກບັງຄັບແຕ່ຢ່າງໃດ. ເມື່ອເຫັນເປັນສຳຄັນຈັ່ງຊັ້ນແລ້ວ ເຈົ້າຟ້າຂຸນຈິງ ແລະ ບໍລິວານທັງຫຼາຍຈຶ່ງໄດ້ຍຶດຖືເອົາມະເຫສັກຫຼັກເມືອງໝອກໄມ້, ເມືອງປາຍ ແລະກະເມືອງປັ່ນ ມາສະຖິດສະຖຽນເປັນອາລັກຫຼັກເມືອງແຫ່ງເມືອງໃໝ່ທີ່ຊິໄດ້ສ້າງຂຶ້ນຕໍ່ໄປ. ເຈົ້າຟ້າຂຸນຈິງໄດ້ສະຖາປະນາໃຫ້ມີຫໍເທວະດາເມືອງຂຶ້ນ ເພື່ອໃຫ້ເປັນສານພະພູມເຈົ້າທີ່ອາລັກຫຼັກເມືອງ ໂດຍໄດ້ອັນເຊີນເອົາເຈົ້າທີ່ມາແຕ່ເມືອງປັ່ນເມືອງປາຍ ອັນເປັນເທພາອາລັກປະຈຳເຊື້ອຊາດຕະກູນຂອງຊາວງິ້ວໂດຍຕົງ. ເຖິງເດືອນ 7 ຂຶ້ນ 13 ຄ່ຳ ເປັນມື້ກຳນົດລ້ຽງປາງ ຫຼືວ່າຫໍເທວະດາເມືອງຂອງທຸກໆປີ ແລະ ຍຶດຖືເປັນຈາລີດມາຕັ້ງແຕ່ປີຈຸລະສັກກະລາດ 1247 ຫຼື ຊ່ວງປີພຸດທະສັກກະລາດ 2428. ເຈົ້າຟ້າຂຸນຈິງ ແລະ ພັກພວກໄດ້ເລືອກປາກນ້ຳຫ້ວຍໄຊນ້ອຍ ເທິງຝັ່ງເບື້ອງໃຕ້ ເປັນທີ່ຕັ້ງກະທ່ອມຕັ້ງປາງ. ກ່າວເຖິງເມືອງສາມພູ ກໍເປັນເມືອງເກົ່າແກ່ມາຄືກັນ. ຊາວບ້ານນັ້ນຖືກເອີ້ນວ່າພວກສາມຕ້າວ ຫຼື ສາມທ້າວ ໂດຍການບອກເລົ່າຂອງພະຍາກັນໄຈ ຊຶ່ງເປັນຄົນອາວຸໂສຜູ້ໜຶ່ງຂອງໝູ່ບ້ານນັ້ນວ່າ ຕັ້ງແຕ່ດັ້ງແຕ່ເດີມມາ ຊຶ່ງເປັນເວລາໜຶ່ງຊົ່ວຄົນກວ່າໆຜ່ານມາແລ້ວ ພວກບັນພະບຸລຸດຂອງເຂົາເຈົ້າໄດ້ອົບພະຍົບມາແຕ່ເຂດຫຼວງຫົວທາ ເພື່ອຊິຂ້າມນ້ຳຂອງໄປສູ່ດິນແດນວຽງນ່ານ ອັນເປັນເມືອງຫຼວງຂອງພວກເຂົາ. ແຕ່ເມື່ອມາເຖິງນ້ຳຂອງແລ້ວ ກໍຖືກພວກມອນ ຊຶ່ງມາເຮັດເສິກທຳເສິກກັບເມືອງລາວ ເລີຍຖືກສະກັດກັ້ນບໍ່ໃຫ້ເຄື່ອນຍ້າຍ ຈຶ່ງເປັນເຫດໃຫ້ພວກສາມຕ້າວ ຫຼືວ່າສາມທ້າວນີ້ລະຄັບ ຕັ້ງໝັ້ນຢູ່ເຂດນັ້ນ ອັນເປັນບ້ານຫ້ວຍອ້ອຍ, ວຽງໃໝ່ ແລະກະບ້ານທ່າຂ້າມ ມາຈົນເຖິງປັດຈຸບັນນີ້. ເມື່ອເຈົ້າຂຸນຈິງໄດ້ຮູ້ເຖິງປະຫວັດຂອງໝູ່ບ້ານຕ່າງໆນີ້ແລ້ວ ກໍໄດ້ມີການປັບປຸງການປົກຄອງໃຫ້ມີຄວາມເຂັ້ມແຂງເປັນລຳດັບ, ລວມທັງເຂດບ້ານດ່ານທິນ ແລະ ເຂດເມືອງສາມພູ. ເຈົ້າຟ້າຂຸນຈິງໄດ້ແຕ່ງຕັ້ງໃຫ້ສະຫຼາໂປ ຫົວໜ້າຂຸນຫານ ມີກຳລັງໜູນເຖິງ 100 ກວ່າຄົນ, ລວມທັງຄົນສາມຕ້າວ ແລະກະຄົນຊາວຍວນໃນເຂດບ້ານດ່ານ ແລະກະບ້ານນ້ຳປຶກ ໂດຍອາໄສການຊ່ອຍເຫຼືອຈາກຊາວບ້ານເກື້ອໜູນ ແລະກະລ້ຽງຂຸນຫານໃຫ້ມີຄວາມເຂັ້ມແຂງຂຶ້ນ. ເຈົ້າຟ້າຂຸນຈິງໄດ້ເຂົ້າມາຕັ້ງຫຼັກໝັ້ນຢູ່ໃນເຂດນີ້ ໃນເດືອນ 4 ງ້ຽວ ກໍຄືເດືອນ 4 ລາວ ເປັນປີລັກໄຂ່ ຫຼືວ່າປີຊ້າງ ຈຸລະສັກກະລາດ 1246 ພຸດທະສັກກະລາດ 2427 ຕົງກັບຄຣິສຕະສັກກະລາດ 1884 ຊຶ່ງໄດ້ກ່າວເຖິງການປົກຄອງສະໄໝນັ້ນວ່າໄດ້ມີຫົວໜ້າຈຸ, ຫົວໜ້າໜ່ວຍ, ຫົວໜ້າບ້ານ, ຫົວໜ້າຄຸ້ມ, ຫົວໜ້າເຂດ ແລະກະຫົວໜ້າກອງ ຊຶ່ງມີໜ້າທີ່ຮັບຜິດຊອບຂອງຕົນເອງ. ການຂຸດແກ້ວຂອງເຈົ້າຟ້າຂຸນຈິງກໍດຳເນີນໄປເປັນຢ່າງດີ. ການຊື້ຂາຍແກ້ວບາງເທື່ອບາງຄັ້ງກໍມີພໍ່ຄ້າຊາວງ້ຽວມາແຕ່ເມືອງພະເຍົາ, ເມືອງງາວ ແລະ ລຳປາງມາຊື້. ບາງເທື່ອກໍເປັນພວກຂອງຕົນເອງທີ່ຮັບຊື້ກັນເອງ. ສ່ວນມາກກໍຊິເປັນເຈົ້າຟ້າຂຸນຈິງເປັນຜູ້ຮັບຊື້ເອົາເອງ. ເມື່ອເວລາເກັບສະສົມໄດ້ມາກມາຍຫຼາຍແລ້ວ ກໍນຳເອົາແກ້ວນັ້ນໄປຂາຍ. ບາງເທື່ອກໍຊິໄປຂາຍໄກຈົນເຖິງບາງກອກ. ການເດີນທາງຊິຕ້ອງໃຊ້ໄລຍະເວລາຍາວດົນເດືອນກວ່າໆ ຈັ່ງຊິເຖິງຈຸດໝາຍປາຍທາງ, ເພາະການເດີນທາງຊິຕ້ອງຍ່າງດ້ວຍເທົ້າ. ຊາວໄທໃຫຍ່ທີ່ເດີນທາງມາສຳຫຼວດແກ້ວ ຫຼື ລັດຕະນະຊາດ ເປັນກຸ່ມທີ່ຢູ່ລຸ່ມແມ່ນ້ຳຄົງ ຫຼື ແມ່ນ້ຳສາລະວິນ ຕິດກັບຊາຍແດນໄທ ອຳເພີຊຽງດາວ ແລະ ຝາງ, ເມືອງໝອກໄມ້, ເມືອງປັ່ນ ແລະກະເມືອງປາຍ ມີຄວາມສຳພັນກັບອານາຈັກລ້ານຊ້າງມາແຕ່ຍາວດົນຄັບ. ເວົ້າກັນວ່າຄືເທື່ອໜຶ່ງສະໄໝພະຍາມັງລາຍ ຊ່ວງປີພຸດທະສັກກະລາດ 1804 ເຖິງປີ 1854 ໄດ້ສົ່ງຂຸນເຄືອລາຊະບຸດໄປປົກຄອງ ໂດຍໄດ້ສະຖາປະນາເມືອງນາຍເປັນຫົວເມືອງງ້ຽວ ທາງດ້ານທິດຕາເວັນຕົກຂອງລ້ານນາ. ຕໍ່ມາພະຍາຕິໂລກະລາດ ໄດ້ຍຶດຄອງເມືອງນາຍ ແລະກະເມືອງງ້ຽວເພີ່ມອີກ 11 ເມືອງ, ພ້ອມທັງໄດ້ເທຄົວ ແລະໃຫ້ຊົງບັນນາການ. ແລະໃນສະໄໝພະຍາແກ້ວ ຊ່ວງປີພຸດທະສັກກະລາດ 2038 ເຖິງປີພຸດທະສັກກະລາດ 2068 ເຈົ້າເມືອງຊຽງລາຍ, ເຈົ້າເມືອງຊຽງທອງ, ພະຍາກາຍ ແລະເຈົ້າເມືອງນາຍ ໄດ້ສະຫວາມິພັກເອົາໄພ່ໄທຊ້າງມ້າອອກເປັນພະຍາເມືອງແກ້ວກະສັດເມືອງຊຽງໃໝ່. ຕໍ່ມາພາຍຫຼັງການປົດແອກຈາກພະມ້າໃນປີພຸດທະສັກກະລາດ 2317 ເຖິງປີພຸດທະສັກກະລາດ 2325 ຫົວເມືອງງ້ຽວທີ່ເວົ້າ ໄດ້ຖືກຜະໜວກເຂົ້າກັບອານາຈັກລ້ານນາ ແລະ ລັດຕະນະໂກສິນອີກເທື່ອໜຶ່ງ, ຈັ່ງເຮັດໃຫ້ງ້ຽວ ຫຼື ຊາວໄທໃຫຍ່ຍັງຄົງຄວາມສຳພັນກັບອານາຈັກລ້ານນາ. ການເດີນທາງເຂົ້າມາຍັງອານາຈັກລ້ານນາ ແລະ ດິນແດນໃກ້ຄຽງຂອງຊາວໄທໃຫຍ່ໃນຊ່ວງປີພຸດທະສັກກະລາດ 2427 ຫຼື ປີຄຣິສຕະສັກກະລາດ 1884 ນັບເປັນຫ້ວງເວລາທີ່ສັງຄົມພະມ້າກຳລັງປ່ຽນແປງໂຄງສ້າງຈາກຍຸກຈາຣີດໄປເປັນອານານິຄົມ ຫຼື ລັດສະໄໝໃໝ່. ພາຍຫຼັງຈາກອັງກິດເຂົ້າຍຶດຄອງປະເທດພະມ້າໃນປີພຸດທະສັກກະລາດ 2428 ຫຼື ປີຄຣິສຕະສັກກະລາດ 1885 ກໍໄດ້ກໍ່ໃຫ້ເກີດລະບົບອຸດສາຫະກຳເໝືອງອັນຍະມະນີ. ບັນດາເຈົ້າຟ້າ ແລະ ກະສັດພະມ້າໄດ້ຜັນໂຕເອງໄປເປັນພໍ່ຄ້າໃນລະບົບທຶນນິຍົມ ແລະ ອຸດສາຫະກຳ. ເກີດຕະຫຼາດການແລກປ່ຽນສິນຄ້າອັນຍະມະນີຢ່າງແຜ່ຫຼາຍ, ໂດຍສະເພາະທີ່ເມືອງຢ່າງກຸ້ງໃນພະມ້າ ແລະ ກະເມືອງກັນກັດຕາໃນອິນເດຍ ໄດ້ກາຍເປັນຕະຫຼາດສິນຄ້າປະເພດອັນຍະມະນີ, ເຊິ່ງມີຄວາມຄຶກຄັກເປັນຢ່າງມາກໃນຊ່ວງຍຸກອານານິຄົມ. ແກ້ວ ຫຼື ລັດຕະນະຊາດ ໄດ້ເປັນໜຶ່ງໃນສິນຄ້າຍອດນິຍົມທີ່ຊາວພະມ້າ ແລະ ກະໄທໃຫຍ່ຕ້ອງການແຫຼ່ງຜະລິດອັນຍະມະນີໃໝ່ໆ ນອກເໜືອຈາກໃນເຂດລັດສານ, ຈັ່ງກາຍເປັນປັດໄຈສຳຄັນທີ່ເຮັດໃຫ້ຊາວໄທໃຫຍ່ຕ່າງເດີນທາງອອກໄປສຳຫຼວດຊັບພະຍາກອນອັນມີຄ່າເຫຼົ່ານີ້ນອກດິນແດນຂອງຕົນ. ແກ້ວລັດຕະນະຊາດທີ່ໄດ້ຈາກການຂຸດ ແລະ ກະການແລກປ່ຽນຊື້ຂາຍຈາກບ້ານຫ້ວຍຊາຍ ໄດ້ກະຈາຍໄປຫຼາຍເມືອງ, ເຮັດໃຫ້ສະຫຍາມໄດ້ຮ່ວມມືກັບອັງກິດ ໂດຍສົ່ງໃຫ້ເຮີເບີດ ວາຣິງຕັນ ສະມິດ ນັກທໍລະນີວິທະຍາຊາວອັງກິດເຂົ້າໄປສຳຫຼວດແຮ່ ແລະ ລັດຕະນະຊາດໃນພື້ນທີ່ຫ້ວຍຊາຍ, ເຊິ່ງມີບັນທຶກບາງຕອນກ່ຽວກັບການເຂົ້າໄປສຳຫຼວດແຮ່ໃນແຖບຊຽງຂອງ ແລະ ຫ້ວຍຊາຍ ມີຂໍ້ຄວາມປາກົດວ່າ ມີຊາວພະມ້າບາງຄົນນຳພອຍສີນ້ຳເງິນຈາກຊຽງຂອງມາໃຫ້ຂ້າພະເຈົ້າ ແລະ ຍັງມີອັນຍະມະນີຊະນິດໜຶ່ງທີ່ງາມມາກໆ. ແຕ່ຂ້າພະເຈົ້າກໍແປກໃຈທີ່ພວກເຂົາບໍ່ມີທັບທິມເລີຍ. ພວກເຮົາໄດ້ພົບພໍ້ຫີນຄວອດສີຕ່າງໆໃນບໍລິເວນໃກ້ຄຽງອີກນຳ ແລະ ໄດ້ຕັດມາເຮັດເຄື່ອງປະດັບ. ໝ່ອງນີ້ໃຊ້ເງິນຮູປີໝູນວຽນ, ມີພໍ່ຄ້າຊາວພະມ້າ ແລະ ຊາວຈີນພຽງໜຶ່ງເຖິງສອງຄົນເທົ່ານັ້ນ. ບ້ານຫ້ວຍຊາຍໃນຂະນະນັ້ນຍັງບໍ່ແມ່ນເມືອງຂຶ້ນຂອງປະເທດໃດໆຄັບ. ຕາມບັນທຶກຂອງສະມິດໄດ້ເວົ້າໄດ້ກ່າວວ່າເປັນພຽງແຄ່ໝູ່ບ້ານນ້ອຍໆ ທີ່ຕັ້ງຢູ່ໃນບໍລິເວນປາກແມ່ນ້ຳງາວ ແລະ ຫ້ວຍປາກຄຳ, ເຊິ່ງຕົງກັບບັນທຶກຂອງຊາວໄທໃຫຍ່ບ້ານຫ້ວຍຊາຍ. ສະມິດຍັງໄດ້ເວົ້າໄດ້ເລົ່າເຖິງລາຍລະອຽດກ່ຽວກັບການຄົ້ນຫາສາຍແຮ່ ແລະ ລັດຕະນະຊາດໃນບໍລິເວນນັ້ນເພີ່ມເຕີມອີກວ່າ ໃນຝັ່ງຂວາຂອງແມ່ນ້ຳໂຂງເຂດບ້ານຫ້ວຍຊາຍນັ້ນ ມີລັດຕະນະຊາດມາກກວ່າຊຽງຂອງ ແລະ ມີຊາວໄທໃຫຍ່ ຫຼື ສະມິດເອີ້ນວ່າພະມ້ານັ້ນ ໄດ້ເຂົ້າໄປບຸກເບີກເພື່ອຂຸດຄົ້ນຫາລັດຕະນະຊາດ ກ່ອນການເຂົ້າຍັງພື້ນທີ່ຂອງເຂົາ. ປາກົດບັນທຶກຕອນໜຶ່ງມີໃຈຄວາມວ່າ ເມື່ອຫຼາຍປີກ່ອນໄດ້ເຄີຍມີການສຳຫຼວດພື້ນທີ່ໃກ້ຄຽງມາແລ້ວປະມານ 2 ປີທີ່ຜ່ານມາ ໄດ້ພົບພໍ້ຫີນກວດທີ່ມີຄ່າ. ພວກພະມ້າເຊື່ອມາຕະຫຼອດວ່າສິ່ງທີ່ພວກເຂົາພົບເປັນລັດຕະນະຊາດຂະໜາດນ້ອຍສີດຳ ທີ່ຮູ້ຈັກກັນວ່ານິນ, ເຊິ່ງຊິກາຍເປັນພອຍສີດຳທີ່ເອີ້ນນິນຕະໂກ ແລະ ມັກພົບພໍ້ໄດ້ສະເໝີໃນບໍລິເວນໃກ້ຄຽງກັບແຫຼ່ງທີ່ມີພອຍ. ເມື່ອນຳຫີນກວດພວກນີ້ມາຮ່ອນລ້າງໃນລຳທານ ຊິພົບພໍ້ຜະລຶກນ້ອຍໆທີ່ຖືກນ້ຳຊະຫຼຸດອອກຈາກກວດ. ລັດຕະນະທີ່ປະປົນຢູ່ໃນເມັດຊາຍອາດພົບພໍ້ໄດ້ໃນພື້ນທີ່ໃກ້ໆກັນ, ເຊິ່ງຈຳເປັນຕ້ອງໃຊ້ຄວາມອຸດສາຫະ ແລະ ເວລາໃນການຄົ້ນຫາ, ແມ້ບາງສ່ວນທີ່ຖືກຊະລ້າງຫາຍໄປກັບກະແສນ້ຳ. ເຄີຍມີການຄົ້ນຫານິນເປັນເວລາດົນຫຼາຍປີ ແລະ ປັດຈຸບັນກໍມີຄົນມາກກວ່າ 200 ຄົນ ໄດ້ຮັບຜົນຕອບແທນຈາກຄວາມອົດທົນຢ່າງບໍ່ຮູ້ຈັກເໜັດເໜື່ອຍຂອງພວກເຂົາ. ຂ້າພະເຈົ້າພົບນິນ ແລະ ຫີນກວດໃນລຳທານທີ່ໄຫຼລົງສູ່ຝັ່ງຊ້າຍລະຫວ່າງປາກນ້ຳງາວ ແລະ ຫ້ວຍປາກຄຳ ຢູ່ຫ່າງຈາກເມືອງຊຽງຂອງໄປທາງຕອນລ່າງ 1 ໄມ ເຊິ່ງເປັນສະຖານທີ່ສ່ວນໃຫຍ່ທີ່ເຮັດການສຳຫຼວດຂະນະນີ້. ແຕ່ບໍ່ມີລັດຕະນະຊາດບໍລິເວນຝັ່ງຂວາແມ່ນ້ຳ, ຍົກເວັ້ນຫ້ວຍດຸກ ເຊິ່ງເປັນຫ້ວຍທີ່ຢູ່ຕົງກັນຂ້າມກັບຫ້ວຍປາກຄຳ. ເຮົາໄດ້ພົບນິນຢູ່ໝ່ອງນີ້ເລັກນ້ອຍເທົ່ານັ້ນ, ແຕ່ກໍບໍ່ມີແມ່ນ້ຳທີ່ຊິຮ່ອນລ້າງຫີນກວດພວກນີ້ອີກ. ທາງຕາເວັນອອກ ແລະ ທາງເໜືອຂອງປາກຫ້ວຍຄຳອີກຄືກັນ, ທີ່ມີລຳນ້ຳລາວຫົກສາຍ ໄຫຼມາຈາກແນວເຂົາທີ່ຂ້າພະເຈົ້າກ່າວເຖິງວ່າເປັນແຫຼ່ງກວດ. ລຳນ້ຳດັ່ງກ່າວໄຫຼລົງທາງລຳນ້ຳຮູ ແລະ ລະບາຍລົງສູ່ແມ່ນ້ຳໂຂງໃນທີ່ສຸດ. ເຮົາພົບວ່າແມ່ນ້ຳບາງສາຍໃນຈຳນວນນັ້ນ ມີແຮ່ລັດຕະນະຈຳນວນມາກ. ພວກພະມ້າໄດ້ເຂົ້າໄປຕັດທາງຖາງພົງ ແລະ ກະປູກບ້ານເຮືອນເປັນໄມ້ໄຜ່ຕັ້ງຢູ່ຕາມຊາຍຝັ່ງ. ຫຼັງຈາກທີ່ເຮົາໄດ້ທຳງານໄດ້ຈັກປະມານ 2 ສັບດາ ກໍຕ້ອງອອກຈາກສະຖານທີ່ໝ່ອງນັ້ນ ເພາະເປັນທ້ອງຖິ່ນທີ່ບໍ່ສົມບູນ. ພື້ນທີ່ຕັ້ງຢູ່ໃນຫຸບເຂົາ ແລະ ກະປ່າເລິກ, ທັງມີຄວາມທຸລະກັນດານເປັນອັນມາກ ກວ່າຊິລຳລຽງວັດສະດຸເຂົ້າໄປເຖິງໄປຮອດ. ທັງນີ້ ໃນການໂຍກຍ້າຍຕັ້ງຖິ່ນຖານຂອງຊາວໄທໃຫຍ່ຕາມບົດບັນທຶກນີ້ ຍັງໄດ້ເວົ້າໄດ້ກ່າວເຖິງການນຳເອົາພະພຸດທະສາສະໜາ ແລະ ກະວັດທະນະທຳມາປະດິດສະຖານໃນໝູ່ບ້ານຫ້ວຍຊາຍ, ປາກົດເປັນບັນທຶກກ່ຽວກັບວິຖີຊີວິດ ແລະ ກະປະເພນີວັດທະນະທຳທາງສາສະໜາ. ມີຄວາມປາກົດວ່າ ການລ້ຽງຊີບຄືການຂູດແກ້ວເປັນຫຼັກ, ຖາງໄຮ່ປູກເຂົ້າ, ເຮັດສວນປູກພືດຕ່າງໆ, ລ້ຽງສັດ ໝູ, ງົວ, ຄວາຍ, ເປັດ, ໄກ່ ແລະ ກະມ້າ ສຳລັບໃຊ້ເປັນພາຫະນະ. ສ່ວນການແລກປ່ຽນຊື້ຂາຍເປັນການໃຊ້ວັດຖຸເປັນສິ່ງແລກປ່ຽນ. ພໍ່ຄ້າຈາກເມືອງໄທມາຄ້າຂາຍກໍຊິນຳເອົາເງິນສົດທີ່ຫຼໍ່ຫຼອມແລ້ວ ຕັດເປັນຊິ້ນເປັນສ່ວນ, ໜັກເປັນເຟືອງເປັນໄພ ເປັນສະຫຼຶງເປັນບາດ. ສິ່ງທີ່ເບົາກໍໃຫ້ໃຊ້ຕາຊັ່ງ, ສິ່ງທີ່ມີນ້ຳໜັກມາກກໍອາໄສການສົມທຽບ. ໂຕຢ່າງເຊັ່ນ ການຊື້ຂາຍໝູ ສ່ວນມາກຊິໃຊ້ເຊືອກໄປອ້ອມຮອບທີ່ສອງຂາໜ້າຂຶ້ນມາສັນຫຼັງ ແລ້ວເອົາອອກມາກຳ. ການກຳນົດໝາຍຄວາມວ່າໝູນັ້ນຊິມີກີ່ກຳ ແລ້ວກໍມີການຕີລາຄາໄປຕາມນັ້ນ. ດ້ານສາສະໜາ, ເຈົ້າຟ້າຂຸນຈິງໄດ້ຈັດສ້າງກຸດຂຶ້ນຫຼັງໜຶ່ງຢູ່ທາງໃຈກາງໝູ່ບ້ານ. ທັງນີ້ກໍເພື່ອໃຫ້ມີການພັດທະນາ ແລະ ມີຄວາມຈະເລີນຂຶ້ນໃນໃຈກາງບ້ານ. ກຸດຫຼັງນີ້ສ້າງຂຶ້ນຄ້າຍໆກັບປາສາດ ຊຶ່ງມີຄານສາມຫຼັນຊ້ອນກັນສາມຊັ້ນ, ພື້ນຍົກສູງ 6 ສອກ. ມີພະອາຈານໜຶ່ງຮູບ ມີຊື່ວ່າ ເຈົ້າສະຫຼາກາລາ ເປັນຄົນອິນເດຍ ມາປະຈຳຢູ່ທີ່ວັດແຫ່ງນີ້. ການເຜີຍແຜ່ພະພຸດທະສາສະໜາກໍໃຊ້ພາສາພະມ້າ. ເຈົ້າຟ້າຂຸນຈິງໄດ້ຈັດໃຫ້ເປັນລະບຽບຮຽບຮ້ອຍໃນການກິນການທານ, ໄດ້ແຕ່ງຕັ້ງໃຫ້ພໍ່ເຖົ້າສະຫຼານ້ອຍເປັນອາຈານວັດ. ພໍ່ເຖົ້າສະຫຼານ້ອຍຜູ້ນີ້ຍັງໄດ້ເປັນຮ່າງຊົງເທວະດາເມືອງ, ເປັນທີ່ປຶກສາໃກ້ຊິດຂອງເຈົ້າຟ້າຂຸນຈິງ. ບໍ່ເທົ່ານັ້ນ, ຍັງເປັນຄົນທີ່ມີເວດມົນຄາຖາແຮງກ້າ ແລະ ເຈນຈັດທາງດ້ານເຊີງຫອກເຊີງດາບ, ຊຶ່ງເປັນທີ່ຢຳເກງຂອງຄົນທັງຫຼາຍ. ດັ່ງນັ້ນຈຶ່ງເປັນທີ່ປະຈັກທີ່ເຫຼົ່າຂຸນຫານ ຫຼືວ່າທະຫານທັງຫຼາຍ ມາເລົ່າຮຽນວິຊາອາຄົມ ແລະ ວິທີການຕໍ່ສູ້ເພີ່ມເຕີມຈາກຜູ້ນີ້. ບ້ານຫ້ວຍຊາຍຕອນນັ້ນ ເຖິງແມ້ວ່າຊິເປັນບ້ານທີ່ສ້າງຂຶ້ນມາໃໝ່ກໍຕາມ, ແຕ່ຖ້າຊິກ່າວເຖິງກ່າວຮອດສາສະໜາແລ້ວ, ຊາວບ້ານທັງຫຼາຍກໍມີຄວາມເບີກບານຊົມຊື່ນ, ມັກເຮັດບຸນເຮັດທານ ແລະ ຄ້ຳຈຸນສາສະໜາເປັນຢ່າງດີ, ດັ່ງຊິເຫັນຄວາມຈະເລີນຂອງວັດວາອາຮາມທີ່ໄດ້ສ້າງຂຶ້ນມາ. ທັງນີ້ກໍຍັງປາກົດຕຳນານພະທາດປາກຮ້າຍ ຫຼື ຜາຄຳ ໃນແຖບບໍລິເວນນີ້, ຊຶ່ງເປັນທີ່ເຄົາລົບສັດທາຂອງຄົນໃນພື້ນຖິ່ນ. ພະທາດດວງນີ້ເດີມມີຊື່ວ່າພະທາດປາກຮ້າຍ ຫຼື ປາກຫ້ວຍຮ້າຍ, ຊຶ່ງມີຊາວລວະເຄີຍມາປັກຮ້າຍໄວ້ດັກສັດປ່າໃນຮ່ອງນ້ຳຫ້ວຍແຫ່ງນີ້. ດັ່ງນັ້ນຫ້ວຍນີ້ກໍໄດ້ຖືກເອີ້ນວ່າຫ້ວຍປາກຮ້າຍຕັ້ງແຕ່ນັ້ນເປັນຕົ້ນມາ. ພະທາດແຫ່ງນີ້ໄດ້ເປັນປູຊະນີຍະສະຖານອັນເກົ່າແກ່ທີ່ສຸດ, ຊຶ່ງມີອາຍຸມາດົນກວ່າ 970 ປີແລ້ວ. ແຕ່ໂຕພະທາດທີ່ເຫັນຢູ່ທຸກມື້ນີ້ເປັນທາດທີ່ສ້າງຄອບພະທາດອົງເກົ່າ, ຊຶ່ງໄດ້ຜຸພັງລົງໃນຊ່ວງປີພຸດທະສັກກະລາດ 2499 ຫຼື ປີຄຣິສຕະສັກກະລາດ 1956. ກ່ອນທີ່ຊິທຳການສ້າງທາດໃໝ່ຄອບນັ້ນ, ເຈົ້າສັດທາທັງຫຼາຍໄດ້ພາກັນຂຸດຄົ້ນລົງໄປໃນພື້ນຖານຂອງທາດເກົ່າ, ກໍໄດ້ພົບພໍ້ພະພຸດທະຮູບຊຶ່ງຫຼໍ່ຫຼອມໂດຍສຳລິດໜ້າຕັກ 4 ເຖິງ 5 ນິ້ວຫຼາຍອົງ ແລະ ກໍຍັງໄດ້ພົບພໍ້ພະພຸດທະຮູບທີ່ຫຼໍ່ດ້ວຍເງິນອີກຫຼາຍອົງ. ພະພຸດທະຮູບດັ່ງທີ່ເວົ້າ ລ້ວນແຕ່ມີລວດລາຍການແກະສະຫຼັກຂອງເມືອງລ້ານນາປະເທດ ແລະ ມີວັດຖຸສິ່ງຂອງໂບລານບັນຈຸຢູ່ຫຼາຍຢ່າງ. ເມື່ອການຂຸດລົງໄປປະມານ 5 ເມັດ ກໍໄດ້ພົບພໍ້ອຸໂມງນ້ອຍໆ ແລະ ມີພະອູບ ຫຼື ພະອົບ ຫີນຂະໜາດໃຫຍ່ພໍສົມຄວນບັນຈຸຢູ່. ອູບນັ້ນມີລວດລາຍສະຫຼັກຢ່າງງົດງາມ ແລະ ມີປະຕູຫີນສິລາປິດໄວ້ຢ່າງດີ. ເມື່ອເປີດປະຕູຫີນອອກ ກະເຫັນອູບທອງຄຳສຳລິດຢູ່ຂ້າງໃນ ແລະ ມີການແກະສະຫຼັກລວດລາຍອັນງົດງາມ, ມີຍອດຄ້າຍກັບພະທາດ ເຊິ່ງເປີດຝາພະອູບທອງນັ້ນ ກໍປາກົດມີອູບເງິນ ແລະ ເມື່ອໄຂອູບເງິນອອກ ກໍມີອູບຄຳບັນຈຸຢູ່ພາຍໃນ ແຕ່ລະອູບແກະສະຫຼັກລວດລາຍຢ່າງງາມ. ໃນທີ່ສຸດກໍເປີດອູບຄຳນັ້ນອອກມາ ກໍໄດ້ປາກົດເຫັນພະອັດຖິທາດຄຳນ້ອຍໆ ຈຳນວນ 80 ອົງ, ແຕ່ລັກສະນະຂອງທາດນ້ອຍໆ ດັ່ງທີ່ເວົ້າ ມີລັກສະນະແຕກຕ່າງກັນອອກໄປ, ບາງອັນກະກົມ ບາງອັນກະແຫຼບ ເຫຼື້ອມໃສແວວວາວເປັນລະຍັບ. ພະທາດນ້ອຍໆ 80 ເມັດ ໄດ້ບົ່ງບອກເຖິງອາຍຸສັງຂານຂອງພະສຳມາສຳພຸດທະເຈົ້າ ຊຶ່ງມີອາຍຸ 80 ພັນສານັ້ນເອງ. ອີກສະຖານທີ່ສຳຄັນໝ່ອງໜຶ່ງຄືພະແທ່ນຂອງພະອູບ. ພະແທ່ນຂອງພະອູບນັ້ນໄດ້ແກະສະຫຼັກເປັນຕົວໜັງສືລ້ານນາ ເຖິງມື້ສ້າງພະທາດຫຼວງນີ້ໃນຈຸລະສັກກະລາດ 384 ຊຶ່ງຕົງກັບປີຄຣິສຕະສັກກະລາດ 1022 ຫຼື ປີພຸດທະສັກກະລາດ 1565. ອີກຢ່າງໜຶ່ງ, ພະທາດປາກຫາຍນີ້ໄດ້ມີພື້ນປະຖະພີອັນເຕັມໄປດ້ວຍແກ້ວແສງອັນລ້ຳຄ່າ, ມີມູນຄ່າຍາກທີ່ຊິຍັງເຖິງໄດ້. ຕໍ່ມາພະທາດກໍໄດ້ປ່ຽນຊື່ມາເປັນພະທາດສຸວັນຜາຄຳ ຫຼື ຜາຄຳ, ເປັນມິ່ງແກ້ວຂວັນເມືອງ ຊຶ່ງຊາວເມືອງຫ້ວຍຊາຍທຸກຄົນພູມໃຈ ແລະ ບູລະນະປົກປັກຮັກສາບໍ່ໃຫ້ຊຳລຸດເສຍຫາຍ. ບ້ານຫ້ວຍຊາຍໄດ້ມີຄວາມສຸກຊຸ່ມເຢັນ ແລະ ຄວາມເປັນລະບຽບລຽບຮ້ອຍ ປາສະຈາກໂຈນຜູ້ຮ້າຍ ແລະ ກະດ້ວຍຄວາມສາມາດໃນການປົກຄອງ ແລະ ກະເອື້ອເຟື້ອເຜື່ອແຜ່ ສຸຂຸມໜັກແໜ້ນຂອງເຈົ້າຟ້າຂຸນຈິງ. ດ້ວຍເຫດນີ້ກໍໄດ້ມີປະຊາຊົນເມືອງຊຽງຂອງຈຳນວນໜຶ່ງໄດ້ອົບພະຍົບມາຢູ່ອາໄສກັບເຈົ້າຟ້າຂຸນຈິງທາງຫ້ວຍຊາຍນີ້. ຢູ່ບໍ່ດົນ ເຈົ້າເມືອງຊຽງຂອງກໍໄດ້ມາທວງເອົາຄົນຂອງຕົນຄືນ, ແຕ່ເຈົ້າຟ້າຂຸນຈິງກໍໃຫ້ຜູ້ອົບພະຍົບເລືອກເອົາດ້ວຍຄວາມສະໝັກໃຈ ແລະ ຍັງໄດ້ບອກເຈົ້າເມືອງຊຽງຂອງບໍ່ໃຫ້ໃຊ້ການຂູ່ເຂັນ ຫຼື ບັງຄັບເຂົາ. ປາກົດວ່າໄດ້ມີຄົນຈຳນວນໜຶ່ງຕັດສິນໃຈຢູ່ກັບເຈົ້າຟ້າຂຸນຈິງຕໍ່ມາ. ຈາກທີ່ເວົ້າມານີ້ ຊິເຫັນໄດ້ວ່າຊາວໄທໃຫຍ່ທີ່ເຂົ້າມາຕັ້ງຖິ່ນຖານໃນບ້ານຫ້ວຍຊາຍ ໄດ້ນຳເອົາພະພຸດທະສາສະໜາແບບນິກາຍພະມ້າໄທໃຫຍ່ ຕະຫຼອດຈົນປະເພນີ ແລະ ພິທີກຳມາໃຊ້ໃນໝູ່ບ້ານໄທໃຫຍ່ທີ່ບ້ານຫ້ວຍຊາຍ ທີ່ເອີ້ນວ່າປະເພນີ 12 ເດືອນໄທໃຫຍ່ ໂດຍມຸ່ງເນັ້ນພິທີກຳທາງພະພຸດທະສາສະໜາເປັນຫຼັກ ແລະ ມີຄວາມເຊື່ອກ່ຽວກັບເທວະດາອາລັກ ຊຶ່ງມີການຕັ້ງປາງ ຫຼື ຫໍເທວະດາປະຈຳເມືອງເອົາໄວ້ປົກປ້ອງຄຸ້ມຄອງຜູ້ທີ່ມາຢູ່ອາໄສໃນໝູ່ບ້ານຫ້ວຍຊາຍ. ພໍ່ເຖົ້າສະຫຼານ້ອຍ ຜູ້ທີ່ຈົດບັນທຶກປະຫວັດສາດນີ້ ຍັງໄດ້ເປັນຜູ້ນຳໃນການປະກອບພິທີກຳລ້ຽງເທວະດາເມືອງ ແລະ ເປັນມັກຄະທາຍົກ ຫຼືວ່າອາຈານວັດ ຜູ້ນຳປະກອບພິທີກຳທາງພະພຸດທະສາສະໜາໃນຍຸກນັ້ນສະໄໝນັ້ນອີກນຳ. ໃນການກໍ່ຕັ້ງໝູ່ບ້ານຊາວໄທໃຫຍ່ ຍັງມີການສ້າງວັດໄປພ້ອມໆກັນ ໂດຍໃຊ້ພູເຂົາກາງໝູ່ບ້ານມາເປັນວັດປະຈຳໝູ່ບ້ານ ຊຶ່ງໃນຊ່ວງເວລາຕໍ່ມາກໍເປັນທີ່ຮູ້ຈັກກັນໃນນາມວັດຈອມເຂົາມະນີລັດ ແລະ ເປັນສູນກາງທາງສັງຄົມໃນການປະສານຄວາມສຳພັນຂອງບ້ານຫ້ວຍຊາຍກັບວັດໃນຝັ່ງຊຽງຂອງ ໄດ້ແກ່ວັດສີດອນໄຊ, ວັດຫຼວງ, ວັດພະແກ້ວ, ວັດຫົວວຽງ ແລະ ກໍວັດຫ້ວຍເມັງ. ທັງຄວາມສຳພັນທາງດ້ານພະພຸດທະສາສະໜາ ແລະ ຄວາມສຳພັນຂອງຜູ້ຄົນທີ່ຢູ່ອາໄສຮ່ວມກັນສອງຟາກຝັ່ງຂອງແມ່ນ້ຳໂຂງ. ຫ້ວຍຊາຍ ແລະ ຊຽງຂອງຕ່າງມີທ່າເຮືອເພື່ອໃຊ້ໃນການຂົນຖ່າຍສິນຄ້າ ແລະ ກໍແລກປ່ຽນເຄື່ອງອຸປະໂພກບໍລິໂພກທີ່ສຳຄັນ, ບໍ່ວ່າຊິເປັນເຂົ້າເປືອກ, ຄັ່ງ, ກຳຍານ ແລະ ກໍສີສຽດ, ຊຶ່ງມີທ່າເຮືອວັດຫຼວງຝັ່ງຊຽງຂອງ ແລະ ທ່າເຮືອວັດຈອມເຂົາມະນີລັດຝັ່ງຫ້ວຍຊາຍ ເປັນທ່າຂົນຖ່າຍສິນຄ້າຕໍ່ໄປຍັງປາກທາ, ປາກແບ່ງ ແລະ ຫຼວງພະບາງ. ສິນຄ້າບາງສ່ວນກໍສົ່ງໄປຍັງເມືອງທີ່ຢູ່ຮອບນອກ ຢ່າງເມືອງສິງ ແລະ ກໍຫຼວງນ້ຳທາ. ຊຶ່ງຕາມປະຫວັດບ້ານຫ້ວຍຊາຍເຄີຍຖືກລຸກລານຈາກພະມ້າໃນຊ່ວງພຸດທະສະຕະວັດທີ 21 ເຖິງ 22 ຊຶ່ງພາຍຫຼັງຈາກການກໍ່ຕັ້ງໝູ່ບ້ານຊາວໄທໃຫຍ່ ໄດ້ມີບັນທຶກປະຫວັດຕິສາດໃນຊ່ວງພຸດທະສະຕະວັດທີ 21 ເຖິງ 22 ກ່ຽວກັບການລຸກລານຂອງພະມ້າໃນພື້ນທີ່ເມືອງຫຼວງນ້ຳທາ ແລະ ເມືອງສິງ. ພະມ້າໄດ້ທຳການເກັບສະບຽງ ແລະ ເກນໄພ່ພົນໃນພື້ນທີ່ລາວທາງຕອນເໜືອ, ພ້ອມທັງໄດ້ຄວບຄຸມເສັ້ນທາງແມ່ນ້ຳໂຂງ ພາຍຫຼັງການຍຶດຄອງອານາຈັກລ້ານນາ ແລະ ລ້ານຊ້າງ. ດັ່ງມີຂໍ້ຄວາມປາກົດໃນບັນທຶກວ່າ, ຕາມທີ່ຊາວສາມຕ້າວໄດ້ເນັ້ນກ່າວຢ້ຳເຖິງຄວາມເປັນມາຂອງທ້ອງຖິ່ນນີ້ ແຕ່ເດີມມານັ້ນ ມີຄວາມເປັນມາອີກວ່າ ຜືນແຜ່ນດິນໃນທ້ອງຖິ່ນນີ້ ແລະ ທ້ອງຖິ່ນເຂດເໜືອນັ້ນ ແຕ່ເດີມປະມານສອງຊົ່ວຄົນມາແລ້ວ, ກໍນັບວ່າເປັນຖິ່ນທີ່ມີຄວາມຈະເລີນຮຸ່ງເຮືອງ, ອັນມີບ້ານມີເມືອງ ມີວັດວາສາສະໜາແຜ່ຜາຍໄປທົ່ວອານາບໍລິເວນທັງໝົດ, ບໍ່ວ່າເຂດທົ່ງພຽງ ຫຼື ເຂດພູດອຍ. ອານາເຂດເລີ່ມແຕ່ຝັ່ງຂອງແມ່ນ້ຳຂອງ ເຂົ້າໄປເຖິງນ້ຳຍູ້ ນ້ຳຕຸຍ ນ້ຳຟ້າ ເຖິງໂລ້ງນ້ຳມາຍ ທົ່ງລາດ ໄປຈົນເຖິງຕີນດອຍນ້ຳໂລງ ຕິດຕໍ່ກັບເຂດແດນເມືອງສິງ ສັນດອຍລາດທັງເປົ່າ ຫົວນ້ຳຈຽມ ແລະ ທາງດ້ານນີ້ຍັງມີເຂດຕິດກັບຈີນແດງ ເມືອງຊຽງລຸງ ແລະ ທາງດ້ານຕາເວັນອອກອີກນຳ. ສ່ວນຫຼັກຖານທີ່ເຫຼືອໄວ້ໃນເຂດນີ້ກໍຄື ທາດເຈດີດອຍຈອມມວກ, ພະພຸດທະຮູບຢູ່ຖ້ຳພະບາດ ແລະ ເສັ້ນທາງນ້ຳຍູ້ກໍມີພະພຸດທະຮູບເກົ່າຫຼົງເຫຼືອຢູ່. ອານາເຂດທັງໝົດນີ້ເປັນອານາເຂດທີ່ຂຶ້ນກັບວຽງນ່ານ. ເມື່ອກິດຕິສັກຄວາມຮຸ່ງເຮືອງຮູ້ເຖິງບຸເລງນອງ, ຂຸນສຶກຜູ້ກະຫາຍສົງຄາມແຫ່ງກຸງຫົງສາວະດີພະມ້າ ຈຶ່ງໄດ້ຍົກກອງທັບມາລ້ອມ ເຂົ້າມາຕີເຂດແຄວ້ນແດນດັ່ງກ່າວນີ້ໄວ້ໄດ້ ໂດຍກຳລັງທາງວຽງນ່ານມາຊ່ອຍບໍ່ທັນ. ປະຊາຊົນໃນທ້ອງຖິ່ນນັ້ນໄດ້ຕົກຢູ່ໃນຊະຕາກຳລຳບາກ. ເຂົາເຈົ້າໄດ້ຖືກເຂັ່ນຂ້າລາວີ ປະຫັດປະຫານບຸກຄົນສຳຄັນເປັນຈຳນວນມາກ. ພ້ອມກັນນັ້ນກໍຍັງຖືກເກັບເກນ ແລະ ກໍຖືກບັງຄັບຂູ່ເອົາຊັບສິນເງິນທອງ, ສະບຽງອາຫານ ແລະ ເກນໄປເຮັດງານໃຫ້ເຂົາ ເຊັ່ນ ປູກທີ່ພັກອາໄສ. ເຂົາຂຸດຮ່ອງລ້ອມຮອບຕາມທີ່ຢູ່ຂອງເຂົາ. ນອກຈາກນັ້ນຍັງບັງຄັບໃຫ້ເຮັດໄຮ່ເຮັດສວນລ້ຽງສັດ ແລ້ວກໍມານຳຜົນຜະລິດໄປສົ່ງທະຫານຢູ່ແນວໜ້າ. ກອງທັບເຂົາຊິເລື່ອນລົງໄປເລື້ອຍໆ ຕັ້ງແຕ່ປາກນ້ຳທາລົງໄປ ເພື່ອຍຶດເອົານະຄອນຊຽງທອງ ແລະ ຕໍ່ລົງໄປເລື້ອຍໆ ຈົນກວ່າຊິລວບລັດເອົາແຜ່ນດິນລາວທັງໝົດໄວ້ໃນກຳມື. ສ່ວນທະຫານກອງຫຼັງຂອງເຂົາທີ່ຕັ້ງຄ້າຍຢູ່ທ້ອງຖິ່ນແຖບນີ້ ກໍດຳເນີນການຂົ່ມເຫງປະຊາຊົນເຂດນີ້ຕໍ່ໄປ. ນອກຈາກນັ້ນ ພວກເຂົາກໍຍັງໄດ້ຕີເອົາຊັບສົມບັດຂອງປະຊາຊົນ, ເຂັ່ນຂ້າຂົ່ມຂືນກະທຳຊຳເລົາ. ພວກມັນຍັງໄດ້ຂຸດຄົ້ນເອົາສິ່ງຂອງທີ່ມີຄ່າທີ່ຖືກຝັງໄວ້ແຕ່ໂບຮຳໂບຮານ. ເຫດນີ້ປະຊາຊົນກະທົນຄວາມທາລຸນຂອງພວກເຂົາບໍ່ໄດ້, ຈຶ່ງໄດ້ພາກັນຫຼົບໜີຂ້າມໄປອາໄສຢູ່ຕົງກັນຂ້າມຂອງແມ່ນ້ຳຂອງ, ປ່ອຍຖິ້ມເຮືອນຊານບ້ານຊ່ອງໄວ້. ຕໍ່ມາບໍ່ດົນກໍກາຍເປັນເມືອງຮ້າງ. ໃນທີ່ສຸດພາຍຫຼັງກອງທັບຂອງບຸເລງນອງກໍພ່າຍແພ້ສົງຄາມ ເພາະຖືກຕອບໂຕ້ຈາກປະຊາຊົນຜູ້ຮັກຊາດ ແລະ ຄວາມເກັ່ງກ້າຂອງປະຊາຊົນລາວ. ຕາມການພິສູດດ້ານໂບຮານວັດຖຸຂອງເຈົ້າຟ້າຂຸນຈິງ ໄດ້ລົງຄວາມເຫັນວ່າ ດິນແດນເຂດນີ້ຖືກຖິ້ມຮ້າງໄວ້ແທ້ ແລະ ເປັນເວລາເຖິງ 200 ກວ່າປີ. ໝູ່ບ້ານຫ້ວຍຊາຍມີຄວາມສຳຄັນປະການໜຶ່ງຄື ຕັ້ງຢູ່ບົນເສັ້ນທາງການຄ້າ ແລະ ຄວາມສຳຄັນທາງການເມືອງລະຫວ່າງລ້ານນາ, ລ້ານຊ້າງ ແລະ ສິບສອງປັນນາ ມາຕັ້ງແຕ່ສະໄໝໂບຮຳໂບຮານ. ຊຶ່ງແຕ່ເດີມເມືອງຕ່າງໆທີ່ຢູ່ທາງຕອນເໜືອຂອງລາວ ຕັ້ງແຕ່ວຽງພູຄາ, ຫຼວງນ້ຳທາ, ເມືອງສິງ ໃນດິນແດນລາວ ກ່ອນຍຸກອານານິຄົມຝຣັ່ງເສດ ລ້ວນຂຶ້ນຢູ່ກັບການປົກຄອງຂອງນ່ານ ແລະ ກະສະຫຍາມ. ເມືອງຫຼວງນ້ຳທາ ບົນທີ່ລາບລຸ່ມແມ່ນ້ຳທາ ຫຼື ທີ່ເອີ້ນວ່າທົ່ງພຽງນ້ຳທາ ເປັນພື້ນທີ່ປູກເຂົ້າສຳຄັນທີ່ສຸດຂອງລາວຕອນເໜືອ. ເມືອງສິງ ທາງທິດເໜືອຕິດກັບຊາຍແດນສິບສອງປັນນາຈີນ, ທິດຕາເວັນຕົກຕິດກັບແມ່ນ້ຳໂຂງ ແລະ ຊາຍແດນພະມ້າ, ທາງທິດໃຕ້ ແລະ ຕາເວັນອອກເຊື່ອມຕໍ່ກັບແຂວງບໍ່ແກ້ວ ແລະ ອຸດົມໄຊ ອັນເປັນຈຸດທີ່ຕັ້ງຂອງບ້ານຫ້ວຍຊາຍ ຕົງກັນຂ້າມກັບຊຽງຂອງ. ບໍລິເວນບ້ານປາກທາຍັງສາມາດຕິດຕໍ່ກັບເມືອງຫຼວງພະບາງ ໂດຍໃຊ້ເສັ້ນທາງຂອງແມ່ນ້ຳໂຂງ. ພື້ນທີ່ທີ່ເວົ້າຈຶ່ງເປັນເສັ້ນທາງຍຸດທະສາດສຳຄັນ ທີ່ພະເຈົ້າບຸເລງນອງຕ້ອງການເຂົ້າຍຶດເປັນຈຸດຄວບຄຸມເສັ້ນທາງບົນແມ່ນ້ຳໂຂງ. ຕໍ່ມາໃນຍຸກອານານິຄົມ, ບໍລິເວນໝ່ອງນີ້ໄດ້ເປັນເວທີສຳຄັນໃນການຕໍ່ລອງອຳນາດລະຫວ່າງອັງກິດກັບຝຣັ່ງເສດ, ນັບຕັ້ງແຕ່ປີພຸດທະສັກກະລາດ 2436 ເຖິງປີພຸດທະສັກກະລາດ 2439 ຫຼື ຊ່ວງປີຄຣິສຕະສັກກະລາດ 1893 ເຖິງປີຄຣິສຕະສັກກະລາດ 1896 ແລ້ວກໍເປັນເຫດສຳຄັນໃນການສ້າງເມືອງກັນຊົນຕາມແນວແມ່ນ້ຳໂຂງຕອນບົນຂຶ້ນ, ໂດຍປະສົງຊິໃຫ້ແນວເຂດອານານິຄົມລະຫວ່າງປະເທດມະຫາອຳນາດທັງສອງມີໄລຍະຫ່າງກັນ 50 ໄມ ໂດຍໃຊ້ແມ່ນ້ຳໂຂງເປັນເສັ້ນເຂດແດນ. ຊຶ່ງຊາວໄທໃຫຍ່ໄດ້ບັນທຶກເຖິງຄວາມປ່ຽນແປງເອົາໄວ້ໃນເຫດການລວບລວມດິນແດນລາວທາງຕອນເໜືອ ພາຍຫຼັງການເຂົ້າມາຂອງອານານິຄົມຝຣັ່ງເສດ, ພ້ອມທັງໄດ້ກ່າວໄດ້ເວົ້າເຖິງຄວາມຮ່ວມໄມ້ຮ່ວມມືທີ່ມີຕໍ່ຝຣັ່ງເສດ ໃນການຈັດລະບົບປົກຄອງລາວຕອນເໜືອ, ໂດຍມີການຈັດຕັ້ງທີ່ທຳການແຂວງ ພ້ອມທັງສົ່ງຜູ້ປົກຄອງຊາວຝຣັ່ງເສດ ແລະ ກອງກຳລັງທະຫານເຂົ້າມາປະຈຳການໃນຫ້ວຍຊາຍ, ຊຶ່ງເປັນຊ່ວງເວລາທີ່ໃຫ້ສະຖານະຂອງໝູ່ບ້ານຫ້ວຍຊາຍໄດ້ກາຍເປັນເມືອງ ພາຍໃຕ້ການປົກຄອງຂອງອານານິຄົມຝຣັ່ງເສດໃນລາວ, ດັ່ງປາກົດໃນບັນທຶກມີໃຈຄວາມວ່າ ເມື່ອເຈົ້າຟ້າຂຸນຈິງໄດ້ເປັນເຈົ້າປົກຄອງທ້ອງຖິ່ນນີ້ມາໄດ້ເປັນເວລາຫຼາຍສິບປີມາແລ້ວ, ເພິ່ງໄດ້ຮຽນຮູ້ເຖິງກຳລັງພົນຂອງຕົນເອງວ່າມີຄວາມສາມາດພຽງໃດ. ເຖິງແມ້ວ່າເຂດແດນຊິລວມເຖິງດ່ານທີນ, ນ້ຳປຶກ, ສາມທ້າວ ແລະ ສາມພູກໍຕາມ, ແຕ່ກຳລັງທີ່ເວົ້າກໍຄົງບໍ່ສາມາດຕ້ານທານກັບຝຣັ່ງເສດໄດ້. ຈຶ່ງໄດ້ປະຊຸມເພື່ອປຶກສາຫາລືແກ້ໄຂສະຖານະການໄວ້ລ່ວງໜ້າ, ເພາະອິດທິພົນຂອງພວກຝຣັ່ງເສດໄດ້ແຜ່ຂະຫຍາຍມາກຂຶ້ນ ແລະ ຮູ້ວ່າກອງທັບເຂົາໄດ້ມາເຖິງບ້ານປາກທາແລ້ວ, ກຳລັງເຄື່ອນຂຶ້ນມາຕະຫຼອດ, ບໍ່ດົນເທົ່າໃດກໍຊິເຖິງ ແລະ ລວບລັດເອົາເຂດຂອງພວກຂ້າເຈົ້າຢ່າງງ່າຍດາຍ. ເພື່ອຫຼີກລ່ຽງການປະທະ ແລະ ນອງເລືອດ, ກອງປະຊຸມກໍເລີຍຕົກລົງໃຫ້ແຕ່ງຄົນໄປເຈລະຈາກັບຝຣັ່ງເສດດ້ວຍສັນຕິວິທີ. ກອງປະຊຸມໄດ້ແຕ່ງຕັ້ງໃຫ້ຂຸນອ່ອນ ພະຍາສີວິໄຊ ອຸວຸນນະ ສະຫຼາໂປ ອຸປິງຢາມາ ແລະ ລູກບ້ານອີກສອງຄົນ, ລວມເປັນເຈັດຄົນ, ເດີນທາງລົງໄປຕົກລົງກັບຝຣັ່ງເສດ, ຊຶ່ງຕັ້ງຖານທັບຢູ່ທີ່ປາກແບງ. ຄະນະແຕ່ງຕັ້ງໄປເຖິງປາກແບງໃນຊ່ວງເດືອນ 3 ຂຶ້ນ 6 ຄ່ຳ ປີຮັບເລົ້າ ຄຣິສຕະສັກກະລາດ 1894 ຫຼື ຊ່ວງປີພຸດທະສັກກະລາດ 2437. ການເຈລະຈາຕົກລົງເປັນໄປໂດຍດີ, ແລ້ວຝຣັ່ງເສດກໍມີນະໂຍບາຍຕາມແຜນຂອງມັນວ່າ ຕັ້ງແຕ່ນີ້ເປັນຕົ້ນໄປ, ພວກເຮົາຊິເປັນຜູ້ປົກປັກຮັກສາພວກເຈົ້າໃຫ້ພົ້ນຈາກໄພລີທັງປວງ. ແລະ ພວກຝຣັ່ງເສດກໍມາເຖິງຫ້ວຍຊາຍໃນຊ່ວງເດືອນ 4 ຂຶ້ນ 10 ຄ່ຳ ປີຮັບເລົ້າ ຄຣິສຕະສັກກະລາດ 1894 ຫຼື ປີພຸດທະສັກກະລາດ 2437. ຜູ້ແທນຝຣັ່ງເສດສອງຄົນ, ຜູ້ໜຶ່ງເປັນທະຫານ, ຜູ້ໜຶ່ງເປັນຝ່າຍປົກຄອງ. ນອກຈາກນັ້ນຍັງມີທະຫານແກວຫວຽດນາມ ຊຶ່ງເປັນທະຫານຮັບໃຊ້ຂອງຝຣັ່ງເສດ 24 ຄົນ, ນາຍພາສາ ຊຶ່ງເປັນຄົນຂະເໝນອີກໜຶ່ງຄົນ ແລະ ທະຫານລາວ ຊຶ່ງຮັບໃຊ້ຝຣັ່ງເສດອີກຫົກຄົນ. ເມື່ອມາເຖິງແລ້ວ, ພວກຝຣັ່ງເສດຜູ້ໜຶ່ງຊື່ກຸດເຊ, ຜູ້ໜຶ່ງບໍ່ຮູ້ຊື່. ພວກເຂົາໄດ້ໝາຍເອົາຈອມດອຍທາງໃຕ້ຂອງບ້ານເປັນທີ່ຕັ້ງຖານທັບ. ພວກເຂົາໃຫ້ຊາວບ້ານຂຸດໂຄ້ນດິນໃຫ້ລາບລຽບ ແລະ ປູກເຮືອນທີ່ພື້ນດິນ ແລະ ກໍສ້າງບ້ານນອນຂ້າງໃນ, ທຳການຢູ່ກິນເປັນຫຼັກໝັ້ນ. ຕໍ່ມາຝຣັ່ງເສດໄດ້ມີບົດບາດດ້ານການປົກຄອງ, ໄດ້ອາໄສກຳລັງຂອງເຈົ້າຟ້າຂຸນຈິງເປັນຫຼັກ, ບົ່ງໃຊ້ ແລະ ກໍແຜ່ຂະຫຍາຍອານາເຂດ ຕັ້ງແຕ່ບ້ານຊາງ, ພູແວ, ພົງສະຕູນ, ພົງມັກກະລະ ແລະ ເຂດລິມຂອງມາຈົນເຖິງບ້ານບຸນເຮືອນ. ສ່ວນເຂດເມືອງເໜືອຕັ້ງແຕ່ດອຍແຍຂຶ້ນມາຈົນເຖິງເມືອງເມິງ, ຊຽງດາວ, ຊຽງກົກ, ໄປຫາເມືອງລອງ, ເມືອງກາງ, ເມືອງມັງ. ເຫຼົ່ານີ້ເປັນເຂດເມືອງສິງທີ່ຂຶ້ນກັບເມືອງຊຽງຕຸງ, ເປັນດິນແດນຂອງພວກໄຕ. ຕາມບັນທຶກໄດ້ບອກໄວ້ວ່າ ພວກອັງກິດໄດ້ອຳນາດ ແລະ ກໍຍຶດເອົາເມືອງມອນພະມ້າໄວ້ພາຍໃຕ້ອຳນາດຂອງເຂົາແລ້ວ, ຍັງໄດ້ແຜ່ອຳນາດເອົາແຜ່ນດິນຂອງເມືອງຊຽງຕຸງທັງໝົດໄວ້ໄດ້ ແລະ ມັນຍັງໄດ້ຂ້າມມາລວບລັດເອົາເມືອງສິງໄວ້ອີກ. ເຫດການທີ່ເວົ້າເກີດຂຶ້ນໃນຈຸລະສັກກະລາດ 1254 ຫຼື ປີພຸດທະສັກກະລາດ 2435. ເລື່ອງຝຣັ່ງເສດ ແລະ ອັງກິດແຜ່ຂະຫຍາຍອຳນາດເທື່ອນີ້, ເຈົ້າຟ້າຂຸນຈິງໄດ້ລົງຄວາມເຫັນວ່າ ພວກເຂົາໄດ້ວາງແຜນກັນມາກ່ອນແລ້ວ ເລື່ອງເຂດໃດໃຜຊິຄອບຄອງ. ດັ່ງນັ້ນເຫດການດັ່ງທີ່ເວົ້າຈັ່ງໄດ້ເກີດຂຶ້ນພ້ອມໆກັນ. ເປັນອັນວ່ານັບຕັ້ງແຕ່ປີຄຣິສຕະສັກກະລາດ 1895 ຫຼື ປີພຸດທະສັກກະລາດ 2438 ເປັນຕົ້ນມາ, ຝຣັ່ງເສດກັບອັງກິດໄດ້ຖືເອົາເຂດນ້ຳຂອງເປັນເສັ້ນຊາຍແດນຂອງພວກເຂົາ, ນັບແຕ່ປີເມືອງໄກ້ ຄຣິສຕະສັກກະລາດ 1895 ຫຼື ປີພຸດທະສັກກະລາດ 2438. ດິນແດນຂອງເມືອງລາວໄດ້ຖືກແບ່ງປັນຈາກສອງອຳນາດລ່າຫົວເມືອງຂຶ້ນ, ໂດຍຖືເອົາລຳນ້ຳຂອງເປັນຫຼັກຂັ້ນໄປທາງເໜືອຈົນເຖິງເຂດແດນເມືອງຊຽງລຸງ, ຕິດກັບເຂດແດນຂອງຫໍຫຼວງ. ຝຣັ່ງໄດ້ລວບລັດເອົາເຂດແດນເມືອງສິງ, ເຂດແດນເມືອງຫຼວງນ້ຳທາ, ເຂດແດນວຽງພູຄາ, ພູກືນ ແລະ ເຂດຈອມແກ້ວ, ຈອມຊາງ, ຈົນເຖິງຝັ່ງຂອງແມ່ນ້ຳຂອງ ແລະ ລວມທັງດິນແດນຂອງເຈົ້າຟ້າຂຸນຈິງປົກຄອງ ເປັນອັນດຽວກັນກັບເຂດປະເທດລາວ. ແລ້ວຝຣັ່ງເສດກໍໄດ້ຕັ້ງດິນແດນນີ້ວ່າດິນແດນທະຫານທີ 5. ເມືອງມີຖານທີ່ຕັ້ງອັນແນ່ນອນແລ້ວ, ຝຣັ່ງກໍໄດ້ເລີ່ມສົ່ງກຳລັງທະຫານຂຶ້ນມາເພີ່ມເລື້ອຍໆ, ສ່ວນມາກເປັນທະຫານແກວຫວຽດນາມ ແລະ ມີທະຫານລາວປະປົນຢູ່ແດ່ກະພຽງເລັກນ້ອຍ. ບໍ່ດົນນານຈັກເທົ່າໃດ ກໍມີເຈົ້າໜ້າທີ່ທາງດ້ານການປົກຄອງຂຶ້ນມາປະຈຳຫ້ວຍຊາຍ ແລະ ກໍຖືເອົາຫ້ວຍຊາຍເປັນເມືອງໜຶ່ງໃນພາກເໜືອ ທີ່ມີທ່ານກົມມິນແຊເປັນຜູ້ປົກຄອງ ແລະ ຖືເອົາເມືອງສິງເປັນເມືອງລອງ, ຊຶ່ງຝຣັ່ງເສດເອີ້ນວ່າເດເລເກ. ການທີ່ຝຣັ່ງໄດ້ຖືເອົາຫ້ວຍຊາຍເປັນເມືອງ ກໍເພາະຄຸນງາມຄວາມດີຂອງເຈົ້າຟ້າຂຸນຈິງ ທີ່ມີຕໍ່ຝຣັ່ງໃນດ້ານສັນຕິວິທີຂອງເພິ່ນນັ້ນເອງ. ໃນຂະນະນັ້ນ ພາສາຍັງໃຊ້ພາສາງ້ຽວ ພາສາເຂີນກັນຢູ່ ເພາະພາສາລາວຍັງບໍ່ໄດ້ເອົາມາໃຊ້. ເຈົ້າຟ້າຍັງມີກຽດໄດ້ເປັນຜູ້ປົກຄອງແຂວງຫ້ວຍຊາຍຢູ່ ແລະ ຝຣັ່ງເປັນທີ່ປຶກສາຄຽງຂ້າງການປົກຄອງ ແລະ ພິທີທາງສາສະໜາຕ່າງໆ. ແລ້ວໃນປີໜຶ່ງໆ ແຕ່ລະປີໃໝ່ລາວ ແລະ ບຸນອອກພັນສາ ກໍໄດ້ມີການອະນຸຍາດໃຫ້ຊາວບ້ານໄດ້ເຮັດປາງລອງ ຫຼືວ່າກາຊິໂນ ບ່ອນພະນັນ. ຊິເຮັດຢູ່ເຖິງ 7 ມື້ 7 ຄືນ. ຊິມີປະຊາຊົນໃນເຂດທ້ອງຖິ່ນ ແລະ ກໍມາແຕ່ຕ່າງເຂດ ບໍ່ວ່າຊິເປັນແມ່ສາຍ, ເມືອງດົກ, ຫ້ອງເລີກ, ຊຽງຕຸງ, ຊຽງຂອງ, ຊຽງແສນ, ຊຽງຄຳ, ພະເຍົາ, ຊຽງລາຍ ຈົນເຖິງເມືອງລຳປາງ. ການເກັບຜົນລາຍໄດ້ດັ່ງທີ່ເວົ້າເປັນການຂຶ້ນກັບເຈົ້າໜ້າທີ່ທ້ອງຖິ່ນເອງ ແລະ ຍັງບໍ່ໄດ້ຂຶ້ນກັບຝຣັ່ງເສດແຕ່ຢ່າງໃດ. ແຕ່ໃນທາງຕົງກັນຂ້າມ, ເສດຖະກິດໃນທ້ອງຖິ່ນກະຈະເລີນກ້າວໜ້າຢູ່ເລື້ອຍໆ. ການຂຸດແກ້ວກະດຳເນີນມາໂດຍດີ ແລະ ລາຄາກະຖີບໂຕຂຶ້ນເລື້ອຍໆ, ເຮັດໃຫ້ຊາວບ້ານໄດ້ທຳການຂຸດຄົ້ນຢ່າງຂະຫຍັນຂັນແຂງ. ສ່ວນເງິນຕາກະເລີ່ມໃຊ້ເງິນຝຣັ່ງ, ຊຶ່ງເຂົາໄດ້ເອົາມາຈ່າຍເພື່ອເປັນເງິນເດືອນແກ່ພະນັກງານ ແລະ ທະຫານຂອງເຂົາ. ເງິນດັ່ງກ່າວເປັນເງິນສົດ, ເງິນໝັນ, ເງິນເຄິ່ງໝັນ, ເງິນ 2 ບີ, ເງິນ 1 ບີ. ສ່ວນເງິນຫຼຽນສະແຕນເລດເປັນເງິນ 5 ອັດ. ສ່ວນຫຼຽນທອງແດງມູນຄ່າມີ 1 ອັດ ແລະ ເຄິ່ງອັດ. ການໃຊ້ຈ່າຍເງິນສົດກະບໍ່ໄດ້ຫ້າມປາມ. ນັ້ນເປັນເພາະແຜນການຫຼອກໃຫ້ບັນດາຫົວເມືອງຂຶ້ນທັງຫຼາຍ ມີຄວາມນິຍົມຊົມຊອບວ່າເຂົານັ້ນເປັນປະເທດທີ່ລ່ຳລວຍ ແລະ ໃຫ້ມີຄວາມໄວ້ເນື້ອເຊື່ອໃຈ ເພາະພວກເຂົາຜະລິດໃບເງິນກະດາດອອກມາໃຊ້ແທນ. ໂດຍອ້າງວ່າການໃຊ້ເງິນສົດເພື່ອແລກປ່ຽນນັ້ນ ມັນບໍ່ຖືກຕ້ອງຕາມກົດໝາຍແລ້ວ. ປະຊາຊົນກະຕ້ອງເອົາເງິນສົດທີ່ມີຢູ່ໄປແລກເອົາເງິນກະດາດ. ສ່ວນອັດຕາແລກປ່ຽນນັ້ນກະແລ້ວແຕ່ການບັນຊາການຂອງເຂົາ. ຄວາມປ່ຽນແປງທາງປະຫວັດຕິສາດໃນຊ່ວງອານານິຄົມຝຣັ່ງເສດ ໄດ້ເຮັດໃຫ້ສະຖານະຂອງໝູ່ບ້ານຫ້ວຍຊາຍກາຍເປັນເມືອງທີ່ທຳການແຂວງ, ຊຶ່ງຝຣັ່ງເສດໄດ້ທຳການຈັດການປົກຄອງລາວ ແລະ ກະແບ່ງເປັນ 10 ແຂວງ. ແຂວງທີ 5 ທີ່ປາກົດໃນບັນທຶກຊາວໄທໃຫຍ່ຄືແຂວງຫົວຂອງ ຫຼື ນ້ຳທາ, ໂດຍແຂວງຫົວຂອງນີ້ປະກອບດ້ວຍຫ້າເມືອງ ຄືເມືອງສິງ, ເມືອງບໍ່ເຕັນ, ເມືອງຫຼວງນ້ຳທາ, ເມືອງພູຄາ ແລະ ກະເມືອງເມິງ. ພາຍໃຕ້ການປົກຄອງຂອງຝຣັ່ງເສດໃນຂະນະນັ້ນ ນັບເປັນເວລາທີ່ມີຄວາມສະຫງົບສຸກ, ມີຄວາມຈະເລີນຮຸ່ງເຮືອງດ້ານການຄ້າການຂາຍ ແລະ ເສດຖະກິດເປັນຢ່າງມາກ. ມີລະບົບອັດຕາແລກປ່ຽນເປັນເງິນສະກຸນຕ່າງໆ ໃຊ້ຈ່າຍໝູນວຽນກັນໃນຂົງເຂດຫ້ວຍຊາຍ. ຊາວໄທໃຫຍ່ມີການບັນທຶກເຖິງການເຖິງແກ່ກຳຂອງເຈົ້າຟ້າຂຸນຈິງ ຜູ້ກໍ່ຕັ້ງໝູ່ບ້ານ ໂດຍລະບຸໃນປີຄຣິສຕະສັກກະລາດ 1903 ຫຼື ຊ່ວງປີພຸດທະສັກກະລາດ 2446 ຊຶ່ງມີການເລືອກຜູ້ນຳໝູ່ບ້ານຜູ້ໃໝ່ ໂດຍມີເຈົ້າຟ້າພະຍາອຸດີຂຶ້ນເປັນຜູ້ປົກຄອງໝູ່ບ້ານ ຕໍ່ຈາກເຈົ້າຟ້າຂຸນຈິງ, ຊຶ່ງໃນຊ່ວງເວລານັ້ນ ບໍລິບົດທາງສັງຄົມໄດ້ເກີດຄວາມປ່ຽນແປງໃນທຸກໆດ້ານ, ທັງການປົກຄອງ, ການສຶກສາ ແລະ ວັດທະນະທຳ, ດັ່ງມີປາກົດໃນບັນທຶກ. ໃຈຄວາມວ່າ ມາເຖິງປີຮັບຄຣິສຕະສັກກະລາດ 1903 ຫຼື ຊ່ວງປີພຸດທະສັກກະລາດ 2446 ເຈົ້າຟ້າຂຸນຈິງກໍໄດ້ເຖິງແກ່ກຳ, ລວມອາຍຸໄດ້ 68 ປີ. ເພິ່ນໄດ້ເກີດເມື່ອປີຮັບເມັດ ຄຣິສຕະສັກກະລາດ 1838 ຫຼື ຊ່ວງປີພຸດທະສັກກະລາດ 2381 ທີ່ເມືອງໝອກໄມ້. ເຈົ້າຟ້າຂຸນຈິງມີຄຸນງາມຄວາມດີຕໍ່ບ້ານຫ້ວຍຊາຍເປັນມາກຫຼາຍ. ຕະຫຼອດສະໄໝການປົກຄອງຂອງເພິ່ນ, ຊາວບ້ານກໍໄດ້ມີແຕ່ຄວາມຢູ່ເຢັນເປັນສຸກມາໂດຍຕະຫຼອດ. ການລິເລີ່ມສ້າງອານາເຂດໃຫ້ເປັນອັນໜຶ່ງອັນດຽວກັນນັ້ນ ກໍຕ້ອງໄດ້ສະຫຼະຫຼຽວແຮງ ແລະ ກຳລັງຊັບ. ດັ່ງນັ້ນ, ເພື່ອເປັນການໃຫ້ກຽດຕິຄຸນຄວາມດີງາມຂອງເພິ່ນທີ່ມີຕໍ່ປະຊາຊົນ, ການເຮັດບຸນຊາປະນະກິດຂອງເພິ່ນ ກໍໄດ້ມີການສະຫຼອງເຖິງ 7 ມື້ 7 ຄືນ. ຫຼັງຈາກງານປົງສົບເຈົ້າຟ້າຂຸນຈິງໄດ້ສິ້ນສຸດລົງໄປແລ້ວ, ທາງອຳນາດການປົກຄອງຂອງຝຣັ່ງກະໄດ້ປຶກສາກັບເຈົ້າຂຸນມູນນາຍຕ່າງໆ ເພື່ອຫາຜູ້ປົກຄອງເຂດແຄວ້ນຫ້ວຍຊາຍຕໍ່ໄປ. ຄົນທັງຫຼາຍເຫັນຄຸນງາມຄວາມດີຂອງເຈົ້າຟ້າຂຸນຈິງທີ່ມີຕໍ່ບ້ານເມືອງ ກໍເລີຍຕົກລົງປົງໃຈເລືອກເອົາພະຍາກາອູດີ ຫຼື ອູລີ ຜູ້ເປັນນ້ອງຂອງເຈົ້າຟ້າຂຶ້ນວ່າລາຊະການແທນ. ການແຕ່ງຕັ້ງຕົງກັບເດືອນ 3 ຂຶ້ນ 13 ຄ່ຳ ປີລະວາຍສັນ ຈຸລະສັກກະລາດ 1266 ຄຣິສຕະສັກກະລາດ 1904 ຫຼື ຊ່ວງປີພຸດທະສັກກະລາດ 2447. ເຈົ້າເມືອງອູດີໄດ້ມີສາຍານາມວ່າເຈົ້າຟ້າພະຍາອູດີ ເພາະຄວາມສະຫຼາດ ແລະ ປີຊາສາມາດຂອງເພິ່ນ, ປະຊາຊົນກໍມີຄວາມໄວ້ວາງໃຈຢ່າງຍິ່ງ, ເປັນທີ່ເກງຂາມຂອງຊາວຝຣັ່ງ. ການບໍລິຫານງານຕ່າງໆ ຝຣັ່ງບໍ່ສາມາດຕັດສິນຕາມໃຈໄດ້, ຕ້ອງມີການປຶກສາຫາລືກັບເຈົ້າພະຍາກ່ອນ. ທາງດ້ານການທະຫານກະປັບປຸງຂຶ້ນມາເລື້ອຍໆ ໂດຍມີສະຫຼາໂປເປັນຫົວໜ້າຄືເກົ່າ. ທາງດ້ານສາສະໜາ ເຈົ້າພະຍາກໍໄດ້ພິນາເຫັນວ່າ ສະໄໝເຈົ້າຟ້າລຸງຂຸນຈິງ ເຄີຍໄດ້ປູກສ້າງກຸດຫໍສູງໄວ້ຫໍໜຶ່ງ ໄດ້ກາຍເປັນຫໍໂຮງຮ້າງ. ທັງນີ້ກໍເພາະຄວາມເຫັນຂອງເຈົ້າສະຫຼາກາລາ ທີ່ເປັນຜູ້ຍ້າຍວັດລົງໄປຕັ້ງຢູ່ຂ້າງລ່າງດອຍທາງຟາກດ້ານເໜືອ ຊື່ວັດຈອງຄຸ້ມ. ຫຼັງຈາກເຈົ້າສະຫຼາກາລາໄດ້ໝົດບຸນໄປແລ້ວ ໃນປີຄຣິສຕະສັກກະລາດ 1906 ຫຼື ຊ່ວງປີພຸດທະສັກກະລາດ 2449 ເຈົ້າພະຍາອູດີພ້ອມດ້ວຍຂຸນນາງທັງຫຼາຍກໍໄດ້ສ້າງອາຮາມຂຶ້ນຫຼັງໜຶ່ງ ກໍ່ດ້ວຍອິດ ແລະ ກໍມຸງຫຼັງຄາດ້ວຍດິນ ຄຽງຄູ່ກັບກຸຕິທີ່ສ້າງໄວ້ແຕ່ສະໄໝເຈົ້າຟ້າລຸງຂຸນຈິງ. ໃຊ້ເວລາສ້າງໃຫ້ສຳເລັດໃນເວລາ 1 ປີ. ດ້ານການສຶກສາຫ້ວຍຊາຍໃນສະໄໝກ່ອນໜ້າເຈົ້າພະຍາອູດີ ການຂຽນ, ການອ່ານ, ການໃຊ້ພາສາກໍຍັງໃຊ້ພາສາງິ້ວຢູ່. ຫຼັງການຍຶດຄອງຂອງຝຣັ່ງໄດ້ໃຫ້ເມືອງລາວທັງໝົດຂຶ້ນກັບເຂົາ, ເຈົ້າພະຍາຈັ່ງເຫັນດີວ່າຫ້ວຍຊາຍຄວນຊິມີໂຮງຮຽນສອນພາສາລາວຂຶ້ນຫຼັງໜຶ່ງ. ດັ່ງນັ້ນ ໃນປີຈຸລະສັກກະລາດ 1282 ຫຼື ປີຄຣິສຕະສັກກະລາດ 1920 ຊຶ່ງຕົງກັບປີພຸດທະສັກກະລາດ 2488 ຫ້ວຍຊາຍກໍໄດ້ເກີດມີໂຮງຮຽນຫຼັງແລກ ສ້າງຂຶ້ນດ້ວຍອິດ ແລະ ກໍມຸງດ້ວຍດິນຂໍ. ເຈົ້າໜ້າທີ່ຝຣັ່ງກໍສົ່ງຄູສອນພາສາລາວ ແລະ ກໍພາສາຝຣັ່ງຜູ້ໜຶ່ງຊື່ວ່ານາຍສວນ. ນັກຮຽນໃນຊຸດແລກມີ 10 ຄົນ. ໂຮງຮຽນນີ້ມີຊັ້ນປະຖົມປີທີ 1 ທີ 2 ທີ 3 ເທົ່ານັ້ນ. ເມື່ອຈົບແລ້ວກໍຕ້ອງລົງໄປຮຽນຕໍ່ທີ່ວຽງຈັນ. ຫຼັງຈາກນັ້ນຖ້າຢາກຮຽນຕໍ່ກໍຕ້ອງໄປຮຽນຕໍ່ຢູ່ພະນົມເປນ ຫຼື ເມືອງຂະເໝນ ຫຼື ອອກຮັບໃຊ້ລາຊະການເລີຍ. ໃນບັນທຶກຕອນທ້າຍຂອງເອກະສານໄດ້ເວົ້າໄດ້ກ່າວເຖິງການຕໍ່ຕ້ານອຳນາດຂອງອານານິຄົມຝຣັ່ງເສດຂອງຊາວລາວບາງກຸ່ມໃນເຂດເມືອງເມິງ ເຊິ່ງເປັນໜຶ່ງໃນຫ້າເມືອງແຂວງຫົວຂອງ ຫຼື ນ້ຳທາ, ເປັນການສະທ້ອນເຖິງການຕໍ່ຕ້ານອຳນາດຝຣັ່ງເສດໃນລາວທາງຕອນເໜືອ. ດັ່ງປາກົດໃນບັນທຶກມີໃຈຄວາມວ່າ ໃນປີຄຣິສຕະສັກກະລາດ 1913 ຫຼື ຊ່ວງປີພຸດທະສັກກະລາດ 2456 ທາງເຂດພາກພື້ນເມືອງເມິງ ແຕ່ເດີມມາເຄີຍເປັນເຂດແຄວ້ນອັນດຽວກັນກັບເມືອງສິງ ເຊິ່ງເປັນອານາເຂດຂອງເມືອງຊຽງຕຸງ ລັດງິ້ວ. ເມື່ອຝຣັ່ງເສດ ແລະ ອັງກິດໄດ້ແຜ່ຂະຫຍາຍອຳນາດອອກ ແລະ ກໍຍຶດເຂດດັ່ງກ່າວໄວ້ໄດ້ໃນກຳມືຂອງພວກເຂົາ ຄືເມືອງເມິງໄດ້ຕົກຢູ່ໃນກຳມືຂອງຝຣັ່ງເສດ, ເປັນເຫດໃຫ້ປະຊາຊົນບໍ່ມີຄວາມພໍອົກພໍໃຈຄືກັນກັບຫຼາຍໆເມືອງ. ແຕ່ເມືອງເມິງມີຜູ້ນຳຊື່ວ່າພະຍາສີສອງເມືອງ ແລະ ທີ່ປຶກສາເຊິ່ງເປັນພະພິກສຸສົງອົງໜຶ່ງ ເປັນຜູ້ທີ່ເຕັມພ້ອມໄປດ້ວຍເວດມົນຄາຖາ ກ້າຄົງ ຟັນບໍ່ເຂົ້າ ຍິງບໍ່ອອກ ເປັນທີ່ເຄົາລົບນັບຖື ແລະ ຮັກໃຄ່ຂອງຊາວບ້ານທັງຫຼາຍ. ເພິ່ນມີຊື່ວ່າເຈົ້າສະຫຼາຕຸວີ. ທັງສອງຈຶ່ງໄດ້ສະສົມກຳລັງເທົ່າທີ່ມີຕໍ່ຕ້ານຝຣັ່ງເສດ ໂດຍຍຶດເອົາເມືອງສາມພູເປັນຖານ ແລະ ທຳການຄອຍສະກັດເສັ້ນທາງການສັນຈອນໃນທ້ອງຖິ່ນປ່າເຂົາ ເພື່ອຄອຍຕັດກຳລັງຝຣັ່ງເສດແຕ່ຕົ້ນທາງ ແລະ ເພື່ອສະກັດກັ້ນກຳລັງກອງທະຫານຂອງຝຣັ່ງເສດທີ່ຊິເດີນທາງ ແລະ ກໍຖືເອົາເປັນຄວາມລັບ. ເມື່ອເຫດການດ້ານເມືອງເມິງໄດ້ເກີດຂຶ້ນຈັ່ງຊີ້ແລ້ວ, ອຳນາດການປົກຄອງຝຣັ່ງເສດທີ່ປະຈຳຢູ່ໃນເຂດເມືອງສິງ ກະສົ່ງກຳລັງມາໜີບ ເພື່ອສະກັດກັ້ນບໍ່ໃຫ້ການຕໍ່ຕ້ານເມືອງເມິງແຜ່ຂະຫຍາຍໂຕ ແລະ ທາງຟາກແມ່ນ້ຳຂອງຝັ່ງໜ້າ, ພວກອັງກິດກໍກົດດັນບໍ່ໃຫ້ຊາວລື້ ເຂີນ ງິ້ວ ທີ່ຢູ່ພາຍໃຕ້ການປົກຄອງຂອງເຂົາມີການເຄື່ອນໄຫວ, ເພາະພວກດັ່ງກ່າວອາດຊິມາເສີມກຳລັງຂອງພວກຕໍ່ຕ້ານທີ່ເມືອງເມິງ. ດ້ວຍເຫດນີ້ເມືອງໆຈຶ່ງມີສະພາບໂດດດ່ຽວ ປາສະຈາກການຊ່ອຍເຫຼືອຈາກພາຍນອກ. ເມື່ອເຫັນວ່າໄດ້ໂອກາດແລ້ວ, ທາງຝຣັ່ງເສດທີ່ປະຈຳຢູ່ຫ້ວຍຊາຍກໍສົ່ງກຳລັງທະຫານສອງກອງຮ້ອຍ ຊຶ່ງມີອາວຸດອັນທັນສະໄໝກວ່າທະຫານເມືອງໆ. ໃນກອງທະຫານທີ່ເວົ້າ ມີທະຫານຝຣັ່ງໜຶ່ງກອງຮ້ອຍ ແລະ ທະຫານເມືອງໜຶ່ງກອງຮ້ອຍ ອັນມີສະຫຼາໂປເປັນຫົວໜ້າ, ສ່ວນຜູ້ບັງຄັບບັນຊາການໃຫຍ່ເປັນຝຣັ່ງຊື່ກຸດເຊ. ນອກຈາກນັ້ນຍັງມີກອງກຳລັງສຳລອງອີກ 54 ຄົນ. ໃນລະຫວ່າງທາງຂອງການເຄື່ອນກອງທະຫານໄປເມືອງໆ ໃນເຂດຫ້ວຍນ້ຳມ້າ, ເຂດເມືອງສາມພູ, ພື້ນທີ່ນ້ຳກະລັງ ຊຶ່ງເປັນປ່າໃຫຍ່ດົງເລິກ ແລະ ເປັນພື້ນທີ່ທີ່ປອດທະຫານ, ພວກຕໍ່ຕ້ານທີ່ດັກຊຸມຢູ່ກໍໃຊ້ປືນແກັບ ຫຼື ປືນໄຟຍິງໃສ່ໂຕກຸດເຊ, ຜູ້ບັງຄັບບັນຊາການທະຫານຕົກຈາກຫຼັງມ້າທັນທີ ແລະ ພວກຕໍ່ຕ້ານກໍບຸກເຂົ້າເພື່ອຕັດເອົາຫົວຂອງຝຣັ່ງເສດຜູ້ຖືກຍິງນັ້ນ, ແຕ່ຖືກທະຫານຝຣັ່ງເສດຕີຕ້ານເອົາໄວ້ໄດ້. ການຕໍ່ສູ້ກໍດຳເນີນໄປຊົ່ວໄລຍະໜຶ່ງ, ພວກຕໍ່ຕ້ານຈຶ່ງລ່າຖອຍໄປ. ໃນເມື່ອຜູ້ບັງຄັບບັນຊາໄດ້ເສຍຊີວິດແລ້ວ, ກອງທະຫານຝຣັ່ງເສດກໍໄດ້ນຳສົບຂອງກຸດເຊກັບໄປສູ່ຖານທັບທີ່ຫ້ວຍຊາຍ. ຫຼັງຈາກເສັດພິທີປົງສົບກຸດເຊແລ້ວ, ຝຣັ່ງກໍໄດ້ກັບໄປເມືອງເມືອງອີກ. ກອງທະຫານເມືອງຍັງຄົງມີສະຫຼາໂປເປັນຫົວໜ້າຄືເກົ່າ. ການເດີນທາງເທື່ອນີ້ ເຂົາໄດ້ແອບໄປຢ່າງງຽບໆ ໂດຍມີຝຣັ່ງເສດສອງຄົນເປັນຜູ້ນຳ. ສ່ວນທາງດ້ານເມືອງສິງ ຈົນເຖິງຊຽງກົກ, ຝຣັ່ງໄດ້ອອກກົດລະບຽບບໍ່ໃຫ້ຊາວບ້ານມີການເຄື່ອນໄຫວແຕ່ຢ່າງໃດ. ສ່ວນທາງຟາກຝັ່ງຕົງກັນຂ້າມແມ່ນ້ຳຂອງ, ອຳນາດຂອງອັງກິດກໍບັງຄັບຊາວບ້ານໄວ້ຢ່າງເຂັ້ມງວດຄືກັນ. ເມື່ອກອງທະຫານເຂົ້າເຖິງເມືອງເມືອງ ດ້ວຍຄວາມງຽບ ແລະ ລຽບຮ້ອຍດີ, ເຂົາກໍຕັ້ງໝັ້ນເປັນສອງຈຸດດັກຊຸມຢູ່ໃນຫຸບເຂົາຫົວນ້ຳເມືອງ ເພື່ອວາງແຜນເຂົ້າຈູ່ໂຈມໃນເວລາທ່ຽງຄືນ. ທ່ຽງຄືນຂອງມື້ນັ້ນ, ກອງທະຫານກໍໄດ້ຕັ້ງວົງປິດລ້ອມໂຕເມືອງເມືອງເອົາໄວ້ ຈົນເຖິງເວລາ 3 ໂມງເຊົ້າ, ກອງທະຫານກໍບຸກເຂົ້າໂຈມຕີທັນທີ. ການຕໍ່ສູ້ກັນໄດ້ປຸກຊາວບ້ານຕື່ນຈາກການຫຼັບຝັນ. ເຊັ່ນດຽວກັບພະຍາສີສອງເມືອງ ຊຶ່ງບໍ່ໄດ້ຄາດການມາກ່ອນ, ກໍເລີຍຖືກຄຸມລ້ອມຈັບໂຕໄວ້ໄດ້ໃນຊ່ວງເວລານັ້ນ ແລະ ຕໍ່ມາກອງທະຫານຝຣັ່ງກໍຄວບຄຸມສະຖານະການເອົາໄວ້ໄດ້ ແລ້ວກໍໄດ້ປ່າວປະກາດໃຫ້ຊາວບ້ານຮັບຮູ້ວ່າ ພະຍາສີສອງເມືອງໄດ້ຖືກຈັບໂຕແລ້ວ. ສ່ວນທະຫານຂອງພະຍາສີສອງເມືອງ ຊຶ່ງມີອາວຸດອັນລ້າສະໄໝ ກໍໄດ້ອອກມາມອບໂຕຕາມໆກັນ. ການຕໍ່ສູ້ໃນເທື່ອນັ້ນ ເຮັດໃຫ້ທະຫານຂອງພະຍາສີສອງເມືອງເສຍຊີວິດໄປຫຼາຍຄົນ ແລະ ບາດເຈັບອີກກໍຫຼາຍ. ເຖິງແມ້ຝຣັ່ງຊິໄດ້ໂຕພະຍາສີສອງເມືອງແລ້ວ, ແຕ່ທີ່ປຶກສາຄືເຈົ້າສະຫຼາຕຸວີຍັງບໍ່ຖືກຈັບ, ຫຼົບຢູ່ໃນຖ້ຳຊຽງກາງ. ຮູ້ຈັ່ງຊັ້ນ, ຝຣັ່ງກໍໄດ້ບັງຄັບໃຫ້ພະຍາສີສອງເມືອງຂຽນໜັງສືສະບັບໜຶ່ງເຖິງເຈົ້າສະຫຼາຕຸວີ, ຊຶ່ງມີເນື້ອຄວາມວ່າ ເວລານີ້ການຕໍ່ສູ້ກັບຝຣັ່ງນັ້ນ ພວກເຮົາເປັນຝ່າຍຊະນະ. ພວກເຮົາໄດ້ຂັບໄລ່ພວກເຂົາແຕກກະຈາຍກັບໄປຍັງຫ້ວຍຊາຍໝົດແລ້ວ. ດັ່ງນັ້ນ ຈຶ່ງຂໍນິມົນເອົາເຈົ້າສະຫຼາກັບຄືນໄປເມືອງເຮົາ ເພື່ອໄດ້ເສີມສະຫຼອງໄຊຊະນະຂອງພວກເຮົາ ແລະ ເພື່ອວາງແຜນຮັກສາການບ້ານເມືອງເຮົາໃຫ້ປອດໄພຕໍ່ໄປ. ໃນເວລາດຽວກັນນັ້ນ, ທະຫານຝຣັ່ງເສດກໍພາກັນໄປດັກຊຸມອ້ອມລ້ອມປາກຖ້ຳໄວ້ຢ່າງດີ. ທາງຝ່າຍເຈົ້າສະຫຼາຕຸວີໄດ້ຮັບຈົດໝາຍສະບັບນັ້ນແລ້ວກໍອອກຈາກຖ້ຳ. ຂະນະເດີນທາງອອກມາພ້ອມທີ່ຊິຂ້າມສະພານໝ່ອງໜຶ່ງ, ຊຶ່ງທະຫານຝຣັ່ງເສດໄດ້ວາງກັບດັກໄວ້ໂດຍການຕັດໄມ້ສະພານ. ທັນໃດນັ້ນ ເຈົ້າສະຫຼາຕຸວີກໍຢຽບລົງເສຍທ່າຕົກລົງສູ່ພື້ນລ້ອງ ພ້ອມກັບສະພານ. ພ້ອມກັນນັ້ນ ທະຫານຝຣັ່ງເສດກໍພາກັນອອກຈາກສະຖານທີ່ຫຼົບຫຼີກ ຈັບກຸມເອົາເຈົ້າສະຫຼາຕຸວີໄວ້ໄດ້. ຫຼັງຈາກນັ້ນເຂົາກໍເອົາໂຕສະຫຼາຕຸວີໄປປະຫານຊີວິດຢ່າງງຽບໆ ໂດຍອ້າງວ່າສະຫຼາຕຸວີໄດ້ໜີ. ຝຣັ່ງທຳທ່າສົ່ງທະຫານໄປຄົ້ນຫາໂຕ, ຕິດໃບປະກາດໄປທຸກຫົນທຸກແຫ່ງ ແລະ ຕາມໝູ່ບ້ານຕ່າງໆ ເພື່ອໃຫ້ປະຊາຊົນເຂດນັ້ນຢູ່ໃນຄວາມສະຫງົບ ແລະ ເສຍອົກເສຍໃຈ ເພາະສະຫຼາຕຸວີເປັນທີ່ນັບຖື ແລະ ສັກກາລະບູຊາຂອງຄົນທັງຫຼາຍເປັນຢ່າງດີ. ເມື່ອທາງການທະຫານຝ່າຍຫ້ວຍຊາຍ ແລະ ອົງການປົກຄອງຂອງຝຣັ່ງເສດຄວບຄຸມສະຖານະການເປັນທີ່ລຽບຮ້ອຍແລ້ວ, ກະພັກຢູ່ຕົງເມືອງເມືອງເປັນເວລາ 3 ມື້ ເພື່ອທຳການອົບຮົມອະທິບາຍກ່ຽວກັບນະໂຍບາຍລະບົບການປົກຄອງຂອງຝຣັ່ງເສດໃຫ້ຮູ້ທົ່ວເຖິງກັນ. ຕັ້ງແຕ່ເອົາຄົນທ້ອງຖິ່ນນັ້ນມາປົກຄອງແທນພະຍາສີສອງເມືອງ ແລະ ແຕ່ງຕັ້ງເອົາຄົນທ້ອງຖິ່ນນັ້ນຂຶ້ນມາປົກຄອງແທນພະຍາສີສອງເມືອງ ແລະ ກໍໃຫ້ມີການຕິດຕໍ່ກັບຫ້ວຍຊາຍຢ່າງເປັນມິດ, ຄືໃຫ້ມີການສົ່ງໜັງສືລາຍການການເຄື່ອນໄຫວຕ່າງໆ ຢ່າງໜ້ອຍເດືອນລະໜຶ່ງຖ້ຽວ ແລະ ທາງຝຣັ່ງເສດກໍໄດ້ຊ່ອຍເຫຼືອດ້ານການຢູກຢາຕ່າງໆ. ຈາກນັ້ນກໍເຄື່ອນກອງທະຫານອອກຈາກເມືອງເມິງ ແລະ ນຳເອົາໂຕຂອງພະຍາສີສອງເມືອງມາ. ຕໍ່ມາພະຍາສີສອງເມືອງກໍຖືກປະຫານຊີວິດ. ເຖິງແມ້ວ່າການຕໍ່ຕ້ານກັບຝຣັ່ງເສດຂອງພະຍາສີສອງເມືອງບໍ່ເປັນຜົນສຳເລັດ, ແຕ່ກໍເປັນແບບຢ່າງຄວາມເປັນເຈົ້າຂອງຕົນເອງທີ່ບໍ່ຍອມກົ້ມຫົວໃຫ້ກັບຄົນຕ່າງຊາດໄດ້ໂດຍງ່າຍ ແລະ ຕໍ່ມາວຽງຈັນ ແລະ ຫົວເມືອງໃຫຍ່ກໍຈັດຕັ້ງກັນເປັນກຸ່ມເປັນກ້ອນ ຕໍ່ສູ້ເພື່ອປົດປ່ອຍເອກະລາດ ອັນມີກຸ່ມລາວອິດສະຫຼະ ແລະ ກະກຸ່ມອື່ນໆຫຼາຍກຸ່ມ. ຈັ່ງພໍສະຫຼຸບໄດ້ວ່າ ບັນທຶກປະຫວັດຄວາມເປັນມາຂອງບ້ານຫ້ວຍຊາຍ ເມືອງບໍ່ແກ້ວຂອງລາວ ໄດ້ບອກເລົ່າເຫດການທາງປະຫວັດຕິສາດ ແລະ ກະຄວາມເປັນມາຂອງຫ້ວຍຊາຍກ່ອນການຍຶດຄອງຂອງຝຣັ່ງເສດ. ບັນທຶກຊາວໄທໃຫຍ່ນີ້ເປັນເອກະສານທີ່ໄດ້ສະທ້ອນເຖິງຄວາມປ່ຽນແປງຂອງຜູ້ຄົນພາຍໃຕ້ບໍລິບົດການແຍ່ງຊິງອຳນາດລະຫວ່າງອັງກິດກັບຝຣັ່ງເສດໃນເອເຊຍຕາເວັນອອກສຽງໃຕ້. ໝູ່ບ້ານນ້ອຍໆຢ່າງບ້ານຫ້ວຍຊາຍ ໄດ້ກາຍມາເປັນພື້ນທີ່ເມືອງກັນຊົນລະຫວ່າງປະເທດມະຫາອຳນາດຕາເວັນຕົກທັງສອງ, ໂດຍມີແມ່ນ້ຳໂຂງເປັນເສັ້ນກັ້ນແດນລະຫວ່າງບ້ານຫ້ວຍຊາຍກັບເມືອງຊຽງຂອງ. ເຊິ່ງການມີເສັ້ນກັ້ນນີ້ ຄົນໃນທ້ອງຖິ່ນແທບບໍ່ເຄີຍຄິດວ່າຊິເກີດຂຶ້ນແຕ່ປະການໃດ. ຫ້ວຍຊາຍໃນຫ້ວງປະຫວັດຕິສາດຍຸກອານານິຄົມຕາເວັນຕົກ ຍັງມີມິຕິຂອງຄວາມປ່ຽນແປງຂອງພື້ນທີ່ຈາກລັດຈາຣີດໃນທ້ອງຖິ່ນລຸ່ມນ້ຳໂຂງ ທີ່ໄດ້ກາຍມາເປັນເມືອງກັນຊົນຂອງມະຫາອຳນາດທັງສອງຝ່າຍ ແລະ ມິຕິທາງປະຫວັດຕິສາດຂອງຜູ້ຄົນ, ເຊິ່ງຄຳວ່າໄທໃຫຍ່ໃນດິນແດນລາວບໍ່ແມ່ນເງື່ອນໄຂໃນມິຕິທາງຊາດຕິພັນ, ຫາກເປັນຊ່ວງໄລຍະເວລາທີ່ເຮັດໃຫ້ຜູ້ຄົນສາມາດມີປະຕິສຳພັນກັນໃນພື້ນທີ່. ແຕ່ຢ່າງໃດກໍຕາມ, ໃນກອບໄລຍະເວລາທີ່ມີການປ່ຽນແປງຂອງຊຸມຊົນ, ໃນກໍລະນີຊາວໄທໃຫຍ່ໃນບ້ານຫ້ວຍຊາຍນັ້ນ ເປັນຊຸມຊົນທ້ອງຖິ່ນທີ່ບໍ່ມີຄວາມຕໍ່ເນື່ອງທາງສັງຄົມ, ເພາະມີເງື່ອນໄຂຂອງການເປັນລັດຊາດກັບອານານິຄົມ ຢູ່ໃນບໍລິບົດຂອງຄວາມປ່ຽນແປງດັ່ງທີ່ເວົ້າ. ການສຶກສາປະຫວັດຕິສາດຈາກບັນທຶກຊາວໄທໃຫຍ່ກັບຄວາມປ່ຽນແປງຂອງຊຸມຊົນຫ້ວຍຊາຍ ເປັນສິ່ງທີ່ເຮັດຄວາມເຂົ້າໃຈກັບອະດີດທີ່ຜ່ານມາຈາກຫຼັກຖານທີ່ປາກົດ. ເຖິງແມ້ວ່າປັດຈຸບັນອາດຊິເລືອນລາງໄປຈາກຄວາມຊົງຈຳຂອງຄົນໃນທ້ອງຖິ່ນ, ຫາກພິຈາລະນາເລິກລົງໄປເຖິງຮາກເຫງົ້າທາງປະຫວັດຕິສາດແລ້ວ, ກະບໍ່ອາດປະຕິເສດຄວາມເປັນໄປຈາກຂໍ້ເທັດຈິງທີ່ເກີດຂຶ້ນໄດ້. ປະຫວັດຕິສາດຊຸມຊົນທ້ອງຖິ່ນຈັ່ງເປັນສິ່ງບົ່ງບອກໂຕຕົນທາງສັງຄົມທີ່ມີການກຳເນີດ ແລະ ພັດທະນາການໃນໂຕຂອງມັນເອງ.